ܫܒܚܘ ܠܡܪܝܐ ܡܫܡܝܐ، ܫܒܚܘ ܒܪܘܡܐ ܥܠܝܐ، ܫܒܚܘ ܠܟܠ ܒܪܝܬܗ، ܫܒܚܘ ܥܡ ܚܝܠܘ̈ܬܗ، ܫܒܚܘ ܥܡ ܫܡܫܐ ܘܣܗܪܐ، ܫܒܚܘ ܥܡ ܟܘܟܒ̈ܐ ܘܢܘܪܐ، ܫܒܚܘ ܠܫܡܝܐ ܫܡܝܐ، ܒܝܕ ܠܥܠ ܡܫܡܝܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ، ܐܚܘܢܘ̈ܬܢ، ܚܬܘ̈ܬܢ، ܐܝܟܐ ܕܒܫܡܥܐ ܝܬܘܢ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܫܟܘܪܐ ܝܘܢ ܠܐܠܗܐ ܒܕܐܗܐ ܝܘܡܐ ܡܢܕܪܫ ܐܕܝܘܡ ܩܕ ܝܕܥ ܠܝ ܩܕ ܥܒܕܢ ܐܗܐ ܚܠܩܬܐ ܐܚܪܝܬܐ ܡܢ ܫܫܠܬܐ ܕܚܠܩܝ̈ܬܐ ܕܒܥܒܕܐ ܝܘܢ ܒܘܬ ܚܛܝܬܐ. ܝܥܢܝ ܗܘܡܙܡ ܠܝ ܩܡ ܚܕܟܡܐ ܥܕܢܬ̈ܐ ܒܘܬ ܚܛܝܬܐ ܡܘܕܝ ܝܠܗ، ܚܠܩܐ ܕܬܪܝ، ܝܢ الجزء الثاني، ܣܗܡܐ ܬܪܝܢܐ ܝܗܘܐ ܡܐܝܟܐ ܫܘܪܐ ܠܗ ܚܛܝܬܐ، ܐܝ ܕܬܠܬܐ ܡܘܕܝ ܝܢܐ ܬܗܪ̈ܐ ܕܚܛܝܬܐ، أنواع ܝܢ types ܕܚܛܝܬܐ. ܐܕܝܘܡ ܒܬ ܗܡܙܡܢ ܩܕ ܒܬܪ ܕܐܢܝ ܬܠܬܐ ܡܢܕܝܢ̈ܐ ܐܡܝܪܐ ܠܝ، ܐܕܝܘܡ ܒܬ ܗܡܙܡܢ ܩܐ ܕܝܘܟܘܢ ܕܐܟܝ ܦܪܩܚ ܡܢ ܚܛܝܬܐ. ܝܥܢܝ، okay، ܦܪܡܝ ܠܢ ܚܛܝܬܐ ܡܘܕܝ ܝܠܗ، ܝܠܗ انفصال ܒܝܠܢ ܒܝܠ ܐܠܗܐ، ܦܪܡܝ ܠܢ ܩܕ أنواع ܕܚܛܝܬܐ ܡܘܕܝ ܝܢܐ. ܕܐܟܝ ܗܕܝܐ ܐܢܐ ܐܝܟ ܚܕ ܒܪܢܫܐ ܚܛܝܐ، ܕܐܟܝ ܡܨܢ ܦܪܩܢ ܡܢ ܚܛܝܬܐ، ܕܐܟܝ ܡܨܢ ܗܘܐ ܠܝ خلاص ܝܢ ܦܘܪܩܢܐ. ܩܐ ܒܘܬ ܕܐܗܐ، ܝܥܢܝ ܐܢ ܓܫܩܚ ܓܘ ܝܘܚܢܢ، ܡܢܕܝ ܩܕܡܝܐ ܐܢ ܓܫܩܚ ܓܘ ܝܘܚܢܢ ܩܦܠܐܘܢ، ܝܥܢܝ ܡܥܢܝܐ ܐܓܪܬܗ ܩܕܡܝܬܐ ܕܒܟܬܒܐ ܝܠܗ، ܩܦܠܐܘܢ 1 ܘܓܪܓܐ ܕ5 ܗܠ 10، ܒܐܡܪܐ ܝܠܗ ܐܠܗܐ ܒܗܪܐ ܝܠܗ، ܘܗܝܟ ܥܕܢܐ ܚܫܟܐ ܒܝܗ ܠܝܬܢ. ܝܥܢܝ ܡܪܝܐ ܟܐ ܥܡܪ ܓܘ ܒܗܪܐ ܙܪܝܦ ܐܝܟ ܒܟܬܒܐ ܝܠܗ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܘܗܝܟ ܥܕܢܐ ܚܫܟܐ ܠܝܬܢ ܠܘܬ ܡܪܝܐ. ܘܗܡܫܐ، ܝܥܢܝ ܚܛܝܬܐ ܒܟܝܢܐ ܕܓܢܗ ܝܠܗ ܚܫܟܐ، ܝܠܗ ܚܕ ܡܢܕܝ ظلام، ܚܕ darkness ܝܠܗ ܩܕ ܐܢܝ ܬܪܝ ܡܢܕܝܢ̈ܐ ܠܐ ܕܒܩܝ ܡܢ ܐܘܕܠܐ. ܒܗܪܐ ܘܚܫܟܐ ܗܝܟ ܥܕܢܐ ܠܐ ܕܒܩܝ ܡܢ ܐܘܕܠܐ. ܩܐ ܒܘܬ ܕܐܗܐ، ܐܢ ܐܬܚ ܓܫܩܚ ܠܗ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܚܛܝܬܐ، ܝܥܢܝ ܡܘܕܝ ܥܒܕܐ ܠܢ، ܐܝܟ ܕܗܘܡܙܡܢ ܗܡܫܐ ܩܐ ܕܝܘܟܘܢ، ܐܝܡܢ ܕܐܢܐ ܥܡܪܢ ܘܚܝܢ ܓܘ ܚܛܝܬܐ، ܡܘܕܝ ܝܘܢ ܒܥܒܕܐ؟ ܐܢܐ ܒܥܒܕܐ ܝܘܢ، ممكن ܓܫܩܚ ܠܕܐܗܐ ܫܟܠܐ، ܒܚܕ ܐܘܪܚܐ ܝܠܗ ܗܘܝܐ انفصال، ܝܠܗ ܦܪܫܬܐ. ܝܥܢܝ ܒܗܘܝܐ ܝܠܗ ܥܠܡܐ، ܒܗܘܝܐ ܝܠܗ ܗܘܬܐ، ܝܢ ܚܕ هاوية، ܝܢ ܚܕ gulf، ܚܪܬܐ ܒܗܘܝܐ ܝܠܗ ܡܪܝܐ. ܐܢܐ ܠܐ ܡܨܝܐ ܕܡܛܢ ܠܐܠܗܐ. ܝܥܢܝ ܐܝ ܚܛܝܬܐ ܕܝܝ ܒܦܪܫܐ ܝܠܗ ܡܢ ܐܠܗܐ. ܐܝܟ ܐܕܡ ܘܚܘܐ، ܐܝܡܢ ܕܚܛܐ ܠܗܘܢ، ܡܘܕܝ ܩܘܡ ܠܗ ܒܪܝܫܐ؟ ܝܠܗ ܐܝ ܩܛܥܬܐ، ܫܫܠܬܐ ܒܝܠܗ ܘܒܝܠ ܐܠܗܐ ܦܝܫܠܗ ܩܛܝܥܬܐ. ܣܒܒ ܐܝܟ ܕܒܐܡܪܐ ܝܘܢ، ܐܠܗܐ ܩܕܝܫܐ ܝܠܗ، ܗܝܟ ܥܕܢܐ ܚܛܝܬܐ ܠܘܬ ܕܝܗ ܠܐ ܦܝܫܐ ܩܘܒܠܬܐ. ܘܐܢ ܓܫܩܚ ܗܡܫܐ ܓܘ ܗܡܙܡܢ ܕܡܪܝܐ ܓܘ ܟܬܒܐ ܩܕܝܫܐ، ܦܪܝܫܐܝܬ ܢܒܝܘܬܐ ܕܝܠܗ ܒܐܬܝܐ ܩܐ ܕܝܢ ܡܢ ܐܫܥܝܐ، ܒܬ ܚܙܚ ܗܡܫܐ ܩܕ ܡܪܝܐ ܒܦܘܡܐ ܕܐܫܥܝܐ ܡܠܘܦܢ ܝܠܗ ܩܕ، ܝܥܢܝ ܚܛܝܬܘܟܘܢ ܗܘܝܐ ܝܢܐ ܣܒܒ، ܗܘܝܐ ܝܢܐ ܥܠܬܐ ܩܕ، ܝܥܢܝ، ܠܐ ܡܨܢ ܩܒܠܢܘܟܘܢ. ܝܥܢܝ، ܐܝܟ ܒܐܡܪܐ ܝܠܗ ܓܘ ܐܫܥܝܐ ܩܦܠܐܘܢ 59، ܓܪܓܐ ܕ1 ܘ2، ܘممكن ܐܘܦ 3، ܒܐܡܪܐ ܝܠܗ: ܗܐ ܠܐ ܟܪܝܚ ܠܗ ܐܝܕܐ ܕܡܪܝܐ ܡܢ ܠܦܪܘܩܐ ܘܠܐ ܝܘܩܪܢܐ ܢܬܗ ܡܢ ܠܫܡܝܐ؟ ܣܒܒ ܡܪܝܐ ܒܫܡܝܐ ܝܠܗ. ܐܠܐ ܓܢܗܘܟܘܢ، ܝܥܢܝ ܥܘܠܐ ܕܝܘܟܘܢ، ܚܛܝܬܐ ܕܝܘܟܘܢ، ܗܘܐ ܠܗܘܢ ܦܪܫܢ̈ܐ ܒܝܠܘܟܘܢ ܒܝܠ ܐܠܗܘܟܘܢ. ܐܫܥܝܐ ܗܕܟܐ ܝܠܗ ܒܘܝܐ ܗܡܙܘܡܐ ܩܐ ܕܝܢ. ܘܚܛܝܬܘܟܘܢ ܛܘܫܝ ܠܗܘܢ ܦܬܐ ܡܢܘܟܘܢ ܡܢ ܠܫܡܝܐ. ܣܒܒ ܐܝܕܘܟܘܢ ܦܝܫ ܠܗܘܢ ܛܘܡܝܐ، ܝܥܢܝ ܟܦܠܢܐ ܐܝܟ ܕܐܡܪܚ، ܒܕܡܐ، ܘܨܒܥܬܘܟܘܢ ܒܥܘܠܐ، ܣܦܘ̈ܬܘܟܘܢ ܗܘܡܙܡ ܠܗܘܢ ܕܘܓܠܐ، ܠܫܢܘܟܘܢ ܥܘܠܐ ܟܐ ܗܡܙܡ. So، ܒܗܘܝܐ ܝܠܗ ܚܛܝܬܐ، حاجب، ܗܘܝܐ ܝܠܗ ܚܕ، ܐܝܟ ܕܐܡܪܚ، ستارة، ܚܕ ܡܟܣܬܐ ܒܗܘܝܐ ܝܠܗ ܒܝܠܢ ܘܒܝܠ ܐܠܗܐ. ܡܘܕܝ ܝܢܐ ܚܛܝܬ̈ܐ ܪܒܐ ܡܪܝܐ ܐܚܪܢܐ ܠܐ ܝܠܗ ܒܫܡܥܝܢ. ܩܐ ܒܘܬ ܕܐܗܐ ܚܛܝܬܐ ܐܝܟ ܕܐܡܪܝ ܒܦܪܫܢ ܝܠܗ ܡܢ ܓܒܐ ܕܡܪܝܐ. ܐܢ ܓܫܩܚ ܡܢܕܪܫ ܗܪ ܓܘ ܢܒܝܘܬܐ ܕܐܫܥܝܐ، ܩܦܠܐܘܢ ܩܕܡܝܐ ܘܓܪܓܐ ܕ18، ܒܬ ܚܙܚ ܐܗܐ ܐܠܗܐ ܟܡܐ ܝܠܗ ܚܘܒܐ، ܟܡܐ ܝܠܗ ܒܣܝܡܐ، ܟܡܐ ܝܠܗ ܡܪܚܡܢܐ. ܐܝܟܐ ܒܬ ܚܙܝܬ ܓܘ ܨܢܡ̈ܐ ܘܩܝܡܝܬ̈ܐ ܘܐܠܗ̈ܐ ܐܚܪ̈ܢܐ ܕܐܝܬܢ ܬܚܘܬ ܫܡܝܐ، ܩܕ ܗܘ ܐܠܗܐ ܕܝܗܝ ܐܡܪ ܬܝܡܘܢ ܗܡܙܡܚ، ܕܪܫܚ ܡܢ ܥܘܕܠܐ. ܐܝܢܐ ܚܙܝܡܘܢ ܐܠܗܐ ܒܪܘܝܐ ܕܫܡܝܐ ܘܐܪܥܐ ܘܒܪܝܢܐ ܕܝܢ ܟܡܐ ܟܐ ܡܚܒ ܠܢ. ܡܪܝܐ ܒܓܢܗ ܒܐܡܪܐ ܝܠܗ، ܡܪܝܐ ܒܓܢܗ ܒܐܡܪܐ ܝܠܗ. ܐܝܟ ܕܐܡܝܪܗ ܩܐ ܕܝܢ ܝܘܚܢܢ، ܐܡܪܐ ܠܐ ܝܗܘܐ ܕܐܚܢܢ ܡܘܚܒ ܠܢ ܠܡܪܝܐ، ܐܠܐ ܡܪܝܐ ܒܓܢܗ ܩܡ ܡܚܒ ܠܢ، ܫܘܕܪܗ ܒܪܘܢܗ ܚܘܣܝܐ ܒܘܬ ܚܛܪ ܕܝܢ. ܐܢ ܓܫܩܚ ܡܘܕܝ ܒܐܡܪܐ ܝܠܗ، ܡܘܕܝ ܝܠܗ ܒܐܡܪܐ ܢܒܝܘܬܐ ܕܐܫܥܝܐ، ܩܦܠܐܘܢ ܩܕܡܝܐ ܘܓܪܓܐ 18، ܒܐܡܪܐ ܝܠܗ: ܬܝܡܘܢ ܕܪܫܚ، ܒܐܡܪܐ ܝܠܗ ܡܪܝܐ. ܐܠܗܐ ܒܓܢܗ ܒܐܡܪܐ ܩܐ ܒܪܝܬܐ ܕܝܗ: ܬܝܡܘܢ ܕܪܫܚ، ܗܡܙܡܚ ܡܢ ܥܘܕܠܐ. ܐܢ ܗܘܝ ܚܛܝܬܘܟܘܢ ܐܝܟ ܩܪܡܙ، ܐܝܟ ܬܠܓܐ ܒܬ ܚܒܪܝ، ܘܐܢ ܣܡܩܝ ܐܝܟ ܬܘܠܥܐ، ܐܝܟ ܥܡܪܐ ܒܬ ܗܘܝ. ܘܐܢ ܗܘܝܬܘܢ ܪܙܝ ܘܫܡܥܝܬܘܢ، ܛܘܒܐ ܕܐܪܥܐ ܒܬ ܐܟܠܝܬܘܢ. ܐܢ ܡܚܒܠܝܬܘܢ ܥܒܕܝܬܘܢ ܥܨܝܘܬܐ، ܒܣܝܦܐ ܒܬ ܦܝܫܝܬܘܢ ܐܟܝܠܐ، ܣܒܒ ܦܘܡܐ ܕܡܪܝܐ ܗܘܡܙܡ ܠܗ. ܩܐ ܒܘܬ ܕܐܗܐ ܡܪܝܐ ܒܟܝܕܢ ܝܠܗ، ܒܟܝܕܢ ܝܠܗ ܩܕ ܕܥܪܚ ܡܢ ܐܘܪܚܐ ܕܚܛܝܬܐ ܘܐܬܚ ܠܓܒܐ ܕܬܝܒܘܬܐ ܘܠܓܒܐ ܕܚܝ̈ܐ ܪ̈ܘܚܢܝܐ. ܩܐ ܒܘܬ ܕܐܗܐ، ܝܥܢܝ ܚܛܝܬܐ ܒܚܦܨܠܗ ܡܨܢ ܡܕܡܝܢܗ ܐܝܟ ܣܡܝܘܬܐ. ܝܥܢܝ ܐܢ ܓܫܩܚ ܐܘܦ ܓܘ ܐܘܢܓܠܝܘܢ ܩܕܝܫܐ ܩܕ ܡܪܢ ܒܘܣܡ ܠܗ ܪܒܐ ܡܢ ܣܡܝ̈ܐ، ܝܥܢܝ ܪܒܐ ܡܢܝܗܝ ܒܘܣܡܐ ܠܗ. ܘܐܢܐ ܣܡܝ̈ܐ ܒܚܦܨܠܗ ܝܢܐ ܐܚܪܢܐ ܣܒܒ ܒܗܪܐ ܠܐ ܚܙܝ. So ܟܠܗ ܚܝܝܗܝ ܝܢܐ ܓܘ ܚܫܟܐ. ܚܛܝܬܐ ܒܚܦܨܠܗ ܝܢܐ ܗܘ ܐܚܪܢܐ ܗܕܟܐ ܝܠܗ. ܝܥܢܝ ܚܛܝܬܐ ܗܡܫܐ ܟܐ ܡܬܐ ܠܢ ܓܘ ܚܫܟܐ، ܠܐ ܝܕܥܚ ܡܘܕܝ ܝܠܗ ܒܪܝܐ ܚܕܪ̈ܘܢܐ ܕܝܢ. ܟܡܐ ܕܥܒܕܚ ܚܛܝܬ̈ܐ، ܠܐ ܝܕܥܚ ܡܘܕܝ ܝܠܗ ܒܪܝܐ ܚܕܪ̈ܘܢܐ ܕܝܢ. ܐܝܢܐ ܐܢܐ ܐܢܫ̈ܐ ܣܡܝ̈ܐ، ܐܦܢ ܝܗܘܐ ܣܡܝ̈ܐ ܒܥܝܢܐ ܠܐ ܝܗܘܐ ܒܚܙܝܐ، ܐܝܢܐ ܒܠܒܐ ܦܝܫ ܠܗ ܦܬܝܚܐ، so ܗܘܡܢ ܠܗܘܢ، ܗܘ ܐܢܫܐ ܕܝܗܘܐ ܒܓܘܓܐ ܓܘ ܐܘܪܫܠܡ ܕܝܗܘܐ ܒܫܡܥܐ ܒܣܗ ܝܠܗ ܝܫܘܥ ܡܫܝܚܐ، ܗܘܡܢ ܠܗܘܢ. ܒܠܒܐ ܩܡ ܚܙܝ ܠܗ. ܩܐ ܒܘܬ ܕܐܗܐ ܒܬ ܚܙܚ ܐܝܡܢ ܒܐܬܝܐ ܝܠܗ ܪܒܐ ܓܗ̈ܐ ܡܪܢ ܒܐܡܪܐ ܝܠܗ، ܒܐܡܪܐ ܝܢܐ ܣܡܝ̈ܐ ܩܐ ܕܝܗ، ܝܐ ܒܪܘܢܐ ܕܕܘܝܕ ܡܪܚܡ ܥܠܢ. ܝܕܥܝܬܘܢ ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ ܝܗܘܕܝ̈ܐ ܡܢ ܒܚܠܢܘܬܝܗܝ ܘܣܢܝܬܝܗܝ ܩܐ ܡܫܝܚܐ، ܐܝܡܢ ܡܪܢ ܒܥܒܕܐ ܝܗܘܐ ܥܓܒܘܝܬ̈ܐ، ܒܐܡܪܐ ܝܗܘܐ ܐܘܐ ܒܚܝܠܐ ܕܣܛܢܐ ܒܥܒܕܐ ܝܠܗ ܐܢܝ ܥܓܒܘܝܬ̈ܐ. ܐܝܢܐ ܐܢܝ ܚܛܝ̈ܐ، ܐܢܝ ܐܢܫ̈ܐ ܡܣܟܢ̈ܐ ܣܡܝ̈ܐ، ܡܢ ܠܒܝܗܝ ܒܐܡܪܐ ܝܗܘܐ، ܗܘܡܢ ܠܗܘܢ ܩܕ ܐܘܐ ܝܠܗ ܦܪܘܩܐ ܕܥܠܡܐ ܘܝܠܗ ܓܠܒܢܐ ܠܡܘܬܐ. ܩܐ ܒܘܬ ܕܐܗܐ ܐܝܡܢ ܛܠܒܝ ܗܘܘ ܡܢܗ ܝܡܪܝ ܗܘܘ ܒܪܘܢܐ ܕܕܘܝܕ ܡܪܚܡ ܥܠܢ. ܘܒܚܙܝܐ ܝܘܚ ܪܒܐ ܓܗ̈ܐ ܡܫܝܚܐ ܒܣܘܡܐ ܝܠܗ، ܘܦܪܝܫܐܝܬ ܗܝ ܩܨܬ ܕܦܝܫܬܐ ܝܠܗ ܟܬܝܒܬܐ ܓܘ ܝܘܚܢܢ ܩܦܠܐܘܢ ܕ9، ܗܘ ܐܢܫܐ ܕܝܗܘܐ ܡܢ ܟܪܣܐ ܕܝܡܗ ܕܝܗܘܐ ܣܡܝܐ. ܕܐܟܝ ܡܪܢ ܒܣܘܡܗ ܝܠܗ، ܐܝܡܢ ܡܪܢ ܒܣܘܡܗ ܝܠܗ، ܚܪܬܐ ܝܗܘܕܝ̈ܐ ܡܢ ܒܚܠܢܘܬܝܗܝ ܛܪܘܕܗ ܝܢܐ ܩܡ ܬܪܥܐ، ܡܫܝܚܐ ܒܐܬܝܐ ܝܠܗ ܬܦܩܐ ܝܠܗ ܒܝܗ، ܒܐܡܪܐ ܝܠܗ ܩܐ ܕܝܗ ܗܡܢܬ ܒܒܪܘܢܐ ܕܐܠܗܐ؟ ܒܐܡܪܐ ܝܠܗ ܡܢܝ ܝܠܗ ܡܪܝ ܩܕ ܗܡܢܢ ܒܝܗ؟ ܡܪܝܐ ܡܪܢ ܒܐܡܪܐ ܝܠܗ ܐܢܐ ܝܘܢ. ܗܘ ܐܢܫܐ ܣܡܝܐ ܒܬܪ ܕܥܝܢܘ̈ܗܝ ܦܝܫ ܠܗܘܢ ܦܬܝܚ̈ܐ ܒܪܟܐ ܝܠܗ ܩܡ ܡܪܢ ܘܒܣܓܕܐ ܝܠܗ ܐܠܗ. ܝܥܢܝ ܗܘ ܐܢܫܐ ܩܘܒܠ ܠܗ ܬܪܝ ܡܢܕܝܢ̈ܐ، ܩܘܒܠ ܠܗ ܚܝ ܒܗܪܐ ܕܥܠܡܐ ܚܙܐ ܠܗ، ܘܠܒܐ ܕܝܗܘܐ ܕܒܝܪܐ ܗܡܫܐ ܕܠܐ ܝܕܥ ܗܘܐ ܠܐܠܗܐ، ܗܘܡܢ ܠܗ ܣܒܒ ܚܙܐ ܠܗ ܐܠܗܐ ܐܝܢܐ متجسد ܕܝܠܗ ܡܪܢ ܝܫܘܥ ܡܫܝܚܐ. ܗܠܒܬ ܝܕܥܝܬܘܢ ܓܢܘܟܘܢ ܩܕ ܡܪܢ ܪܒܐ ܥܓܒܘܝܬ̈ܐ ܥܒܝܕܐ ܝܠܗ، ܐܝܢܐ ܐܝܟ ܒܐܡܪܐ ܝܠܗ ܝܘܚܢܢ ܩܐ ܕܝܢ ܓܘ ܩܦܠܐܘܢ ܕ20، ܡܪܢ ܪܒܐ ܥܓܒܘܝܬ̈ܐ ܥܒܝܕܐ ܝܠܗ، ܐܝܢܐ ܠܐ ܝܢܐ ܦܝܫܐ ܟܬܝܒ̈ܐ، ܐܝܢܐ ܟܠܗ ܦܝܫ ܠܗܘܢ ܟܬܝܒ̈ܐ ܩܕ ܗܡܢܝܬܘܢ ܩܕ ܝܫܘܥ ܝܠܗ ܡܫܝܚܐ ܒܪܘܢܐ ܕܐܠܗܐ. ܐܝܡܢ ܕܗܘܡܢ ܠܘܟܘܢ ܒܝܗ، ܒܬ ܗܘܝ ܠܘܟܘܢ ܒܫܡܗ ܦܘܪܩܢܐ ܝܢ خلاص. ܩܐ ܒܘܬ ܕܐܗܐ، ܩܕ ܐܕܝܘܡ ܐܢܐ ܒܥܝܢ ܦܪܡܝܢ ܕܐܟܝ ܐܢܐ ܚܕ ܐܢܫܐ ܚܛܝܐ ܝܘܢ، ܚܕ ܐܢܫܐ ܒܬ ܐܡܪ ܐܢܐ ܚܛܝܬܐ ܥܒܝܕܐ ܝܘܢ، ܦܠܢ ܡܢܕܝ ܥܒܝܕܐ ܝܘܢ. ܐܢܐ ܒܥܝܢ ܝܕܥܢ ܕܐܟܝ ܡܨܢ ܗܘܝ ܠܝ خلاص، ܕܐܟܝ ܡܨܢ ܗܘܝ ܠܝ ܦܘܪܩܢܐ. Okay، ܪܒܐ ܨܦܝܝ، ܥܕܬܐ ܩܡ ܡܠܦܐ ܠܝ، ܗܘܡܢܢ ܩܕ ܐܝܬܢ ܚܛܝܬܐ، ܣܛܢܐ ܡܫܘܪܝ ܠܗ ܚܛܝܬܐ، ܒܝܕܥܝܐ ܝܘܚ ܩܕ أنواع ܕܚܛܝܬܐ ܡܘܕܝ ܝܠܗ، ܘܐܢܐ ܒܚܝܐ ܝܘܢ ܓܘܗ ܩܐ ܛܘܦܣܐ ܒܐܡܪܐ، okay، ܕܐܟܝ ܦܪܩܢ ܡܢ ܚܛܝܬܐ؟ So ܩܕ ܝܕܥܚ ܕܐܟܝ ܦܪܩܚ ܡܢ ܚܛܝܬܐ، ܐܢܢܩܝܬܐ ܝܠܗ ܩܕ ܓܫܩܚ، focus ܥܒܕܚ تركيز ܥܒܕܚ ܠܬܠܬܐ ܡܢܕܝܢ̈ܐ ܒܬ ܗܡܙܡܢ ܠܗܘܢ ܩܐ ܕܝܘܟܘܢ. ܚܕ ܝܠܗ ܕܗܡܢܚ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܦܪܘܩܐ. ܐܝ ܕܬܪܝ ܩܕ ܗܘܝ ܠܢ توبة، repentance، ܝܢ ܕܝܪܬܐ ܡܢ ܚܛܝܬܢ، ܬܝܒܘܬܐ. ܐܝ ܕܬܠܬܐ ܝܠܗ ܕܓܪܘܣܚ ܓܘ ܗܝܡܢܘܬܐ ܒܚܝ̈ܐ ܪ̈ܘܚܢܝܐ، ܒܚܝ̈ܐ ܫܦܝܪ̈ܐ ܘܕܟܝ̈ܐ ܠܘܬ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܕܝܐ ܒܬ ܗܡܙܡܢ ܩܐ ܕܝܘܟܘܢ ܒܣ ܕܡܢܕܝ ܩܕܡܝܐ. ܗܡܢܚ ܩܕ ܒܡܪܢ ܕܝܠܗ ܦܪܘܩܐ. ܝܥܢܝ ܡܨܢ ܐܡܪܢ ܩܕ ܦܝܫܚ ܦܘܪܩܐ، ܣܢܝܩܐ ܝܘܚ ܕܗܘܝ ܠܢ ܦܪܘܩܐ. ܝܥܢܝ ܩܕ ܦܝܫܚ، ܝܥܢܝ لكي نخلص ܐܝܟ ܕܐܡܪܚ، ܓܪܓ ܗܘܝ ܠܢ مخلص. ܘ to be saved، ܐܚܢܢ ܣܢܝܩܐ ܝܘܚ ܚܕ Savior ܩܕ ܗܘܝ ܠܢ. ܝܘܚܢܢ 3، ܓܪܓܐ ܕ16 ܘ17، ܒܬ ܚܙܚ ܡܪܢ ܐܝܡܢ ܒܐܡܪܐ ܝܠܗ، ܒܐܡܪܐ ܝܠܗ: ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܚܝܕܝܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܟܠ ܡܢܝ ܕܗܡܢ ܒܡܪܢ ܝܫܘܥ ܡܫܝܚܐ ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ. ܕܗܡܢ. ܘܐܝܡܢ ܕܗܡܢ، ܐܢܫܐ ܓܪܓ ܗܡܢ ܒܝܗ ܕܝܠܗ مخلص ܘܬܘܒ ܘܚܝܐ ܒܚܝ̈ܐ ܪ̈ܘܚܢܝܐ. ܐܢ ܓܫܩܚ ܡܢܕܪܫ ܝܘܚܢܢ ܩܦܠܐܘܢ 3 ܘܓܪܓܐ 36، ܒܐܡܪܐ ܝܠܗ: ܡܢܝ ܕܗܡܢ ܒܒܪܘܢܐ ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ، ܘܡܢܝ ܕܠܐ ܡܨܝܬ ܠܒܪܘܢܐ ܠܐ ܚܙܐ ܚܝ̈ܐ، ܐܠܐ ܟܪܒܐ ܕܐܠܗܐ ܒܬ ܡܥܪܩܠ ܐܠܗ. ܝܥܢܝ ܟܠ ܡܢܕܝ ܐܣܝܪܐ ܝܠܗ ܒܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܗܡܢܚ ܒܝܗ، ܐܚܢܢ ܗܝ ܥܕܢܐ ܒܗܘܝܐ ܝܠܗ ܦܘܪܩܢܐ ܘخلاص ܒܝܗ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܚܟܝ ܗܡܢܚ، ܐܠܐ ܓܪܓ ܚܝܚ ܒܕܐܢܝ ܚܝ̈ܐ ܪ̈ܘܚܢܝܐ. ܗܪ ܐܗܐ ܝܘܚܢܢ ܓܘ ܐܓܪܬܗ ܩܕܡܝܬܐ ܐܝܡܢ ܒܟܬܒܐ ܝܠܗ، ܩܦܠܐܘܢ ܕ4، ܘܐܢ ܩܪܚ ܠܗ 4، ܩܦܠܐܘܢ ܕ4 ܡܢ 9 ܗܠ 10، ܡܘܕܝ ܝܠܗ ܝܘܚܢܢ ܒܐܡܪܐ ܩܐ ܕܝܢ؟ ܒܐܡܪܐ ܝܠܗ، ܒܐܗܐ ܡܪܐ ܦܝܫܠܗ ܝܕܝܥܐ ܚܘܒܐ ܕܐܠܗܐ ܠܟܣܠܢ، ܕܠܒܪܘܢܗ ܝܚܝܕܝܐ ܫܘܕܪܗ ܐܠܗܐ، ܝܥܢܝ ܠܒܪܘܢܗ ܝܚܝܕܝܐ ܫܘܕܪܗ ܐܠܗܐ ܠܥܠܡܐ ܕܚܝܚ ܒܐܝܕܗ، ܝܥܢܝ ܗܘܐ ܠܢ خلاص ܒܐܝܕܗ. ܒܐܗܐ ܝܠܗ ܚܘܒܐ، ܠܐ ܝܗܘܐ ܕܐܚܢܢ ܡܘܚܒ ܠܢ ܐܠܗܐ، ܐܠܐ ܗܘ ܒܓܢܗ ܡܘܚܒ ܠܗ ܐܠܢ ܘܫܘܕܪܗ ܠܒܪܘܢܗ ܚܘܣܝܐ ܡܒܕܠ ܕܚܛܝܬܢ. ܐܗܐ ܕܐܡܝܪܐ ܠܝ ܓܘ ܫܪܝܬܐ. So ܡܢܕܝ ܩܕܡܝܐ ܩܕ ܥܒܕܚ تركيز ܥܠܘܗ، ܩܕ ܗܡܢܚ ܩܕ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܝܠܗ ܦܪܘܩܐ. ܗܪ ܗܕܟ ܙܐ ܐܢ ܓܫܩܝܬܘܢ، ܐܝܡܢ ܕܦܛܪܘܣ ܫܠܝܚܐ ܕܝܠܗ ܡܟܪܘܙܐ ܓܘ ܡܟܠܝܬܐ ܓܘ أعمال الرسل، ܓܘ ܦܪܟܣܝܣ، ܩܦܠܐܘܢ ܕ4 ܓܪܓܐ 12، ܒܐܡܪܐ ܝܠܗ: ܣܒܒ ܠܝܬܢ ܒܐܢܫܐ ܐܚܪܢܐ ܦܘܪܩܢܐ، ܣܒܒ ܠܝܬܢ ܫܡܐ ܐܚܪܢܐ ܬܚܘܬ ܫܡܝܐ ܕܦܝܫܬܐ ܝܗܒܐ ܩܐ ܒܢܝ̈ܢܫܐ ܕܒܝܗ ܘܓܒ ܝܠܗ ܠܚܝ̈ܐ. ܠܝܬ ܚܕ ܫܡܐ ܐܚܪܢܐ، ܠܝܬ ܚܕ ܐܢܫܐ ܐܚܪܢܐ ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ. ܡܪܢ ܝܫܘܥ ܡܫܝܚܐ ܒܟܠܝܐ ܝܠܗ، ܒܗܘܝܐ ܝܠܗ ܡܨܥܝܐ، ܒܗܘܝܐ ܝܠܗ وسيط، ܒܗܘܝܐ ܝܠܗ mediator ܒܝܠ ܐܠܗܐ ܘܒܝܠ ܒܪܢܫܐ، ܩܕ ܐܚܢܢ ܡܢ ܚܛܝܬܐ ܦܪܩܚ، ܝܠܗ through ܡܪܢ ܝܫܘܥ ܡܫܝܚܐ، ܩܕ ܡܛܚ ܠܚܝ̈ܐ ܐܒܕܝܢܝ̈ܐ. ܐܢܫܐ ܠܐ ܡܨܐ ܐܬܐ ܠܟܣ ܒܒܝ ܐܠܐ ܐܢ ܒܝܝ. ܡܪܢ ܓܢܗ ܐܡܝܪܗ: ܐܢܐ ܝܘܢ ܬܪܥܐ، ܐܢܐ ܝܘܢ ܐܘܪܚܐ، ܐܢܐ ܝܘܢ ܒܗܪܐ ܕܥܠܡܐ. ܟܠܗ ܐܢ ܡܢܕܝܢ̈ܐ ܐܚܢܢ ܓܪܓ ܐܣܪܚ ܒܡܪܢ، ܩܕ ܗܡܢܚ ܕܝܠܗ ܦܪܘܩܐ، ܩܕ ܡܨܚ ܡܛܚ ܠܐܢܝ ܚܝ̈ܐ ܐܒܕܝܢܝ̈ܐ. ܐܗܐ ܡܢܕܝ ܩܕܡܝܐ. ܘܕܬܪܝ، ܩܕ ܐܢܐ ܕܐܟܝ ܚܛܝܬܝ ܦܝܫܝ ܦܘܚܠܐ، ܕܐܟܝ ܦܪܩܢ، ܗܘ ܡܢܕܝ ܕܬܪܝ ܝܠܗ ܩܕ ܥܒܕܚ ܬܝܒܘܬܐ، ܡܩܪܒܚ ܬܝܒܘܬܐ. ܬܝܒܘܬܐ ܝܥܢܝ توبة، repentance. ܐܢ ܓܫܩܚ ܓܘ ܬܫܥܝܬܐ ܕܐܘܪܝܬܐ، ܡܘܚܒ̈ܝ، ܩܕܡܝܬܐ ܕܥܪܚ ܚܕܟܐ ܠܐܘܪܝܬܐ، ܒܬ ܚܙܚ ܕܘܝܕ ܡܠܟܐ. ܩܐ ܛܘܦܣܐ ܕܘܝܕ ܡܠܟܐ، ܗܘ ܕܟܬܒ ܠܗ ܡܙܡܘܪܐ ܕܝܗ، ܘܗܪ ܒܕܗܝ ܥܕܢܐ ܙܐ ܕܘܝܕ ܡܠܟܐ ܦܝܫܐ ܝܠܗ ܝܕܝܥܐ ܝܗܘܐ ܠܒܐ ܕܡܪܝܐ، ܡܪܝܐ ܪܒܐ ܟܐ ܡܚܒ ܗܘܐ ܠܗ. ܐܝܢܐ ܕܘܝܕ ܡܠܟܐ ܒܕܗܘ ܫܘܦܐ ܕܐܝܬ ܗܘܐ ܠܗ ܐܝܟ ܚܕ ܡܠܟܐ، ܥܣܟܪ̈ܘܬܐ ܬܚܘܬ ܐܝܕܗ، ܒܟܬܬ̈ܐ ܪܒܐ ܐܝܬ ܗܘܐ ܠܗ، ܘܚܠܡܬܟܪ̈ܐ ܘܟܠܗ، ܐܝܢܐ ܚܛܝ ܠܗ. ܚܛܝ ܠܗ، ܥܒܕ ܠܗ ܚܛܝܬܐ ܡܢ ܒܟܬܐ ܕܚܕ ܪܒܡܐ ܕܝܗ، قائد ܕܝܗ، ܘܠܐ ܐܚܟܝ ܩܕ ܚܛܝ ܠܗ ܡܢ ܒܟܬܐ ܕܝܗ، ܐܠܐ ܐܘܦ ܩܐ قائد ܕܝܗ ܡܘܩܛܠ ܠܗ ܩܕ ܗܝ ܚܛܝܬܐ ܦܝܫܐ ܗܘܐ ܡܘܟܣܬܐ. ܐܝܢܐ ܡܪܝܐ، ܫܘܒܚܐ ܠܫܡܗ، ܡܠܘܦܢ ܝܠܗ ܩܕ ܗܝܟ ܥܕܢܐ ܡܢܕܝܢ̈ܐ ܪܘܚܐ ܕܩܘܕܫܐ ܠܐ ܛܘܫܝܐ ܝܠܗ، ܓܠܝܐ ܝܠܗ ܩܐ ܕܝܢ بوحي إلهي، ܓܠܝܐ ܝܠܗ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܩܕ ܐܚܢܢ ܚܙܚ ܠܚܛܝܬܐ ܕܕܘܝܕ ܡܠܟܐ، ܕܝܗܘܐ ܚܕ نبي، ܕܝܗܘܐ ܚܕ ܢܒܝܐ، ܕܝܗܘܐ ܚܕ prophet، ܐܦܢ ܚܛܐ ܠܗ، ܐܝܢܐ ܐܝܡܢ ܬܘܒ ܠܗ، ܚܛܝܬ̈ܗ ܦܝܫ ܠܗܘܢ ܦܘܚܠܐ. ܡܠܘܦܢ ܝܠܗ ܡܪܝܐ ܒܕܐܗܐ. ܩܐ ܛܘܦܣܐ ܕܘܝܕ ܡܠܟܐ، ܐܝܡܢ ܕܐܗܐ ܚܛܝܬܐ ܒܥܒܕܘ ܝܠܗ، ܝܕܥ ܠܗ ܩܕ ܟܡܐ ܚܠܛܐ ܓܘܪܐ ܥܒܝܕܐ ܝܠܗ، ܫܪܘܝܐ ܝܠܗ ܒܟܬܒܐ ܘܒܒܟܝܐ ܘܒܕܡܥ̈ܐ ܕܥܝܢ̈ܐ، ܐܝܟ ܕܐܡܪܐ ܝܠܗ، ܒܕܡܥ̈ܐ ܕܥܝܢ̈ܝ ܫܘܝܬܝ ܩܡ ܡܣܢܐ. ܝܥܢܝ ܒܠܝܠܐ ܘܒܝܘܡܐ ܕܘܝܕ ܡܠܟܐ ܗܘܐ ܨܠܘܝܐ ܘܒܛܠܒܐ ܩܕ ܡܪܝܐ ܦܚܠ ܗܘܐ ܠܗ. ܗܠ ܕܗܝ ܥܕܢܐ ܕܡܪܝܐ ܦܘܚܠ ܠܗ ܩܐ ܕܝܗ، ܦܘܚܠ ܠܗ ܩܐ ܕܝܗ. ܐܝܢܐ ܩܡ ܥܩܒ ܠܗ، ܡܢܕܪܫ ܩܡ ܬܠܡ ܠܗ. ܒܝܕܥܝܐ ܕܐܘ ܒܪܘܢܐ ܕܗܘܐ ܠܗ ܡܢ ܕܗܝ ܒܟܬܗ ܒܚܛܝܬܐ، ܦܝܫ ܠܗ ܫܩܠܬܐ ܓܢܐ ܕܝܗ ܘܠܐ ܚܝܐ ܠܗ. ܩܐ ܒܘܬ ܕܐܗܐ، ܝܥܢܝ ܬܝܒܘܬܐ ܡܠܘܦܢ ܝܠܗ، ܬܘܒܬܟܪܘܬܐ ܝܠܗ ܩܕ ܕܥܪܚ ܠܓܒܐ ܕܐܠܗܐ ܒܠܒܐ ܘܒضمير، ܒܬܚܡܢܬܐ ܨܦܝܬܐ، ܩܕ ܐܡܪܚ ܩܐ ܡܪܢ ܝܫܘܥ ܡܫܝܚܐ، ܩܐ ܡܪܝܐ ܐܠܗܐ، ܩܕ ܐܡܪܚ ܕܐܚܢܢ ܚܛܝ̈ܐ ܝܘܚ، ܘܗܒܠܢ ܚܝ̈ܐ ܕܬܘܒܬܟܪܘܬܐ، ܗܒܠܢ ܚܝ̈ܐ ܕܬܝܒܘܬܐ. ܬܝܡܘܢ ܩܐ ܛܘܦܣܐ ܓܫܩܚ ܠܝܘܚܢܢ ܡܥܡܕܢܐ. ܝܘܚܢܢ ܡܥܡܕܢܐ ܐܝܡܢ ܫܪܘܝܐ ܝܠܗ ܩܕ ܡܟܪܙ، ܚܪܝܫܐ ܒܐܬܝܐ ܝܘܚ ܒܚܙܝܐ ܝܘܚ ܓܘ ܡܬܝ 3 ܓܪܓܐ 2، ܝܘܚܢܢ ܫܪܘܝܐ ܝܠܗ ܒܐܡܪܐ ܝܠܗ: ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. ܬܘܒܘܢ ܣܒܒ ܡܠܟܘܬܐ ܕܫܡܝܐ ܗܢܘ ܕܝܢ، ܡܠܟܐ ܕܡܠܟ̈ܐ ܕܝܠܗ ܡܠܟܐ ܕܝܗ ܕܝܠܗ ܐܠܗܐ، ܗܕܝܐ ܝܠܗ ܓܘܢ ܥܡܢܘܐܝܠ، ܐܬܐ ܠܗ ܩܕ ܡܠܟܘܬܐ ܝܗܒܠ ܠܢ، ܡܠܟܘܬܐ ܪܘܚܢܝܬܐ، ܡܫܚܕ ܩܐ ܕܝܢ ܡܠܟܘܬܐ ܪܘܚܢܝܬܐ. ܗܐ ܡܠܟܘܬܐ ܕܐܠܗܐ ܓܘܘܟܘܢ ܝܠܗ، ܐܝܟ ܕܐܡܝܪܗ ܡܪܢ ܩܐ ܕܝܢ ܓܘ ܠܘܩܐ. ܝܥܢܝ ܡܪܝܐ ܒܓܢܗ ܨܠܐ ܠܗ ܩܕ ܚܕܪ ܓܘ ܓܢܣܐ ܕܒܪܢܫܐ، ܩܕ ܡܕܥܪ ܒܢܝ̈ܢܫܐ ܠܓܒܐ ܕܬܝܒܘܬܐ ܘܚܝ̈ܐ ܪ̈ܘܚܢܝܐ. ܡܪܢ ܒܓܢܗ ܒܐܡܪܐ ܝܠܗ ܓܘ ܡܬܝ 4:17، ܒܐܡܪܐ ܝܠܗ، ܗܠܒܬ ܡܢ ܒܬܪ ܥܡܝܕܐ ܝܠܗ ܘܓܘܪܒܐ ܣܛܢܐ ܓܘܪܒܗ ܝܠܗ، ܒܐܡܪܐ ܝܠܗ ܫܘܪܐ ܠܗ، ܡܢ ܕܗܝ ܓܗܐ ܫܘܪܐ ܠܗ ܝܫܘܥ ܠܡܟܪܘܙܐ ܘܠܐܡܪܐ، ܡܢ ܟܪܘܙܘܬܗ، ܫܪܝܬܐ ܕܟܪܘܙܘܬܗ، ܫܘܪܐ ܠܗ ܒܐܡܪܐ: ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. So ܒܫܡܥܐ ܝܘܚ ܗܡܫܐ resonate ܐܗܐ ܩܠܐ، ܐܝܟ ܙܝܓܐ ܡܚܝܐ ܝܠܗ ܓܘ ܢܬܝܬܢ: ܬܘܒܘܢ، ܬܘܒܘܢ. ܐܫܥܝܐ ܢܒܝܐ، ܟܠ ܐܢܝ ܒܐܡܪܐ، ܩܐ ܛܘܦܣܐ، ܓܘ ܢܒܝܘܬܐ ܐܚܪܬܐ ܐܝܟ ܐܘܦ ܡܠܐܟܝ ܩܦܠܐܘܢ 3 ܘܓܪܓܐ ܕ7 ܒܐܡܪܐ ܝܠܗ، ܡܪܝܐ ܒܐܡܪܐ ܝܠܗ: ܕܘܪܘܢ ܠܟܣܠܝ ܘܒܬ ܕܥܪܢ ܠܟܣܠܘܟܘܢ. ܝܥܢܝ ܬܘܒܘܢ ܘܐܢܐ ܒܬ ܐܬܢ ܠܟܣܠܘܟܘܢ، ܒܬ ܦܚܠܢܘܟܘܢ. ܓܫܩܘܢ ܡܘܚܒ̈ܝ، ܐܘܦ ܓܘ ܐܘܢܓܠܝܘܢ ܕܠܘܩܐ ܒܚܙܝܐ ܝܘܚ ܕܡܪܝܐ ܗܡܙܘܡܐ ܝܠܗ ܩܐ ܕܝܢ، ܡܪܢ ܗܡܙܘܡܐ ܝܠܗ ܩܐ ܕܝܢ ܒܘܬ ܕܗܘ ܒܪܘܢܐ ܐܣܘܛܐ، الابن الضال، the prodigal son، ܩܦܠܐܘܢ ܕ15. ܕܐܟܝ ܒܫܩܠܐ ܝܠܗ ܟܠ ܡܢܕܝ، ܚܫܐ ܝܠܗ ܚܛܝܬܐ ܒܥܒܕܐ ܝܠܗ، ܚܪܬܐ ܡܟܘܦܐ ܝܠܗ ܪܫܗ ܒܐܬܝܐ ܝܠܗ، ܩܕ ܒܐܡܪܐ ܝܠܗ ܩܐ ܒܒܗ: ܚܛܐ ܠܝ ܒܫܡܝܐ ܘܩܡܘܟ، ܠܐ ܝܘܢ ܚܫܝܚܐ ܐܚܪܢܐ ܒܪܘܢܘܟ ܦܝܫܢ ܩܪܝܐ، ܐܠܐ ܥܒܕ ܠܝ ܚܕ ܡܢ ܪ̈ܓܘܬܐ ܕܝܘܟ. ܐܢ ܓܫܩܚ ܠܡܪܝܡ، ܕܝܠܗ ܗܪ ܓܢܗ ܡܪܝܡ ܡܓܕܠܝܬܐ، ܐܝܡܢ ܒܥܒܪܐ ܝܠܗ ܒܝܬܐ ܕܗܘ ܦܪܝܫܐ، ܩܕ ܡܪܢ ܝܬܝܒܐ ܝܠܗ ܬܡܐ، ܒܐܬܝܐ ܝܠܗ ܡܢ ܒܬܪ ܚܨܐ ܕܡܪܢ، ܟܣ ܐܩܠܬ̈ܗ ܒܐܬܝܐ ܝܠܗ، ܠܐ ܝܠܗ ܡܚܫܘܚܐ ܓܢܗ ܩܕ ܟܠܝܐ ܦܬܐ ܡܢ ܦܬܐ ܡܢ ܡܪܢ، ܒܬܪ ܚܨܗ ܒܐܬܝܐ ܝܠܗ، ܒܐܬܝܐ ܝܠܗ ܬܡܐ، ܒܕܡܥ̈ܐ ܕܥܝܢ̈ܗ ܡܓܪܘܝܐ ܝܠܗ ܥܠ ܐܩܠܐ ܕܡܪܢ، ܒܟܘܣܗ ܒܡܫܝܐ ܝܠܗ ܐܩܠܬ̈ܐ ܕܡܪܢ. ܕܡܥ̈ܐ ܕܥܝܢ̈ܗ ܒܩܡܘܕܝ؟ ܣܒܒ ܡܘܕܝ ܝܗܘܐ ܡܠܝܬܐ ܚܛܝܬ̈ܐ، ܡܘܕܝ ܝܗܘܐ ܛܥܢܬܐ ܚܛܝܬ̈ܐ، ܠܐ ܝܗܘܐ ܡܨܝܐ، ܠܐ ܝܗܘܐ ܒܝܕܥܝܐ ܕܐܟܝ ܦܪܩܐ ܡܢ ܕܐܢܝ ܚܛܝܬ̈ܐ. ܐܚܟܝ ܝܕܥ ܠܗ ܩܕ ܗܘ ܕܝܠܗ ܝܬܝܒܐ ܠܐܟܐ ܝܠܗ مخلص، ܝܠܗ ܦܪܘܩܐ، ܝܠܗ Savior، ܩܕ ܐܢܐ ܡܨܝܢ ܐܚܟܝ ܠܘܬ ܕܐܗܐ ܐܢܫܐ ܟܠܗ ܝܘܩܪܐ ܕܝܘܢ ܠܒܝܫܬܗ ܒܦܓܪܝ ܘܒܪܘܚܝ، ܩܕ ܐܢܐ ܡܬܢܗ ܩܡ ܐܩܠܬ̈ܐ ܕܝܗ، ܩܕ ܐܚܟܝ ܗܘ ܡܨܐ ܐܗܐ ܝܘܩܪܐ ܫܩܠ ܠܗ ܡܢܢ. ܕܡܫܝܚܐ ܫܘܒܚܐ ܠܫܡܗ ܐܡܝܪܗ ܩܐ ܕܝܢ: ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܡܘܚܒ̈ܝ، ܐܚܢܢ ܪܒܐ ܓܗ̈ܐ ܟܐ ܚܫܒܚ ܩܕ ܐܟܠܚ ܘܫܬܚ ܘܐܝܬܠܢ ܕܘܠܬܐ ܘܐܝܬܠܢ ܙܘܙ̈ܐ ܘܐܝܬܠܢ ܦܠܢ، ܟܐ ܚܫܒܚ ܪܗܬ ܝܘܚ، ܐܝܢܐ ܠܐ ܝܘܚ ܪܗܬ. ܐܝܬܠܢ ܚܕ نقص ܗܡܫܐ، ܚܕ emptiness ܐܝܬܠܢ، ܚܕܐ ܣܦܝܩܘܬܐ ܗܡܫܐ ܐܝܬܠܢ. ܐܝ ܕܝܠܗ ܚܝ̈ܢ ܠܐ ܝܢܐ ܚܕܝ̈ܐ، ܠܐ ܝܘܚ ܚܕܝ̈ܐ ܪܘܚܢܐܝܬ، ܣܒܒ ܟܠܗ شبع ܕܝܢ، ܟܠܗ ܡܨܘܝܬܐ ܕܝܢ، ܟܠܗ ܗܘ ܡܢܕܝ ܕܡܪܝܐ ܒܬ ܝܗܒܠ ܠܗ ܩܐ ܕܝܢ، ܐܝܡܢ ܕܐܚܢܢ ܝܘܚ ܠܓܒܐ ܕܡܪܝܐ، ܝܘܚ ܩܘܪܒܐ ܕܐܠܗܐ، ܗܝ ܥܕܢܐ ܝܘܚ ܚܕܝ̈ܐ. ܐܘܦܢ ܝܘܢ ܟܦܝܢܐ ܐܝܢܐ ܚܕܝܐ ܝܘܢ، ܣܒܒ ܡܪܝܐ ܥܡܝ ܝܠܗ، ܡܪܝܐ ܥܡܝ ܝܠܗ، ܡܢ ܡܢܝ ܒܬ ܙܕܥܢ، ܡܘܕܝ ܒܬ ܥܒܕ ܠܝ ܒܪܢܫܐ؟ ܩܐ ܒܘܬ ܕܐܗܐ، ܐܝܟ ܕܐܡܝܪܝ، ܡܪܝܐ ܒܐܡܪܐ ܝܠܗ ܕܥܘܪܘܢ ܟܣܠܝ ܒܬ ܕܥܪܢ ܟܣܠܘܟܘܢ. ܒܪܘܢܐ ܐܣܘܛܐ، ܚܙܐ ܠܘܟܘܢ ܕܐܟܝ ܕܥܪܗ ܠܓܒܐ ܕܒܒܗ. ܡܪܝܡ ܡܓܕܠܝܬܐ ܒܕܡܥ̈ܐ ܕܥܝܢ̈ܗ ܡܘܬܪܝܐ ܠܗ ܐܩܠܐ ܕܡܪܢ. ܟܠ ܐܢܐ ܡܢܕܝܢ̈ܐ ܝܗܘܐ ܡܢ ܠܒܐ ܕܝܗܝ ܒܥܒܕܐ ܗܘܐ. So، ܒܘܬ ܕܐܗܐ ܒܥܝܢ ܐܡܪܢ ܩܕ، ܝܥܢܝ، ܚܛܝܬܐ ܗܡܫܐ ܟܐ ܦܪܫܐ ܠܢ ܡܢ ܐܠܗܐ. ܟܐ ܦܪܫܐ ܠܢ. ܗܝܟ ܥܕܢܐ ܐܠܗܐ، ܝܥܢܝ، ܚܛܝܬܐ ܣܢܝ ܠܗ. ܓܪܓ ܝܕܥܚ ܠܗ ܡܪܝܐ، الخطيئة، sin، ܟܐ ܣܢܝ ܠܗ، ܠܐ ܡܚܒ ܠܗ. ܐܝܢܐ ܩܐ ܕܝܢ ܚܛܝ̈ܐ ܡܪܝܐ ܟܐ ܡܚܒ. ܫܡܥܡܘܢ ܠܗ ܡܢܕܪܫ ܡܢܝ. ܚܛܝܬܐ ܒܟܝܢܐ ܕܝܗ ܡܪܝܐ ܟܐ ܣܢܝ ܠܗ، ܠܐ ܡܚܒ ܠܗ. ܐܝܢܐ ܩܐ ܚܛܝ̈ܐ ܐܝܟ ܕܝܢ ܡܪܝܐ ܟܐ ܡܚܒ. ܩܐ ܒܘܬ ܕܐܗܐ ܐܡܝܪܗ ܠܐ ܐܬܐ ܠܝ ܩܕ ܩܪܢ ܩܐ ܙܕܝܩ̈ܐ، ܐܠܐ ܩܐ ܚܛܝ̈ܐ ܩܐ ܬܝܒܘܬܐ. ܝܥܢܝ ܐܬܝܬܐ ܕܡܪܢ، تجسد ܕܝܗ، ܐܠܗܐ تجسد ܥܒܕ ܠܗ، incarnate ܥܒܕ ܠܗ، ܐܬܐ ܠܗ ܠܥܠܡܐ، ܐܚܟܝ ܩܕ ܡܐܬ ܥܠ ܩܝܣܐ ܕܙܩܝܦܐ، ܩܐ ܕܝܢ ܚܛܝ̈ܐ، ܦܝܫܐ ܦܘܚܠܬܐ ܚܛܝܬܐ ܕܝܢ ܘܗܘܐ ܠܢ ܚܝ̈ܐ ܐܒܕܝܢܝ̈ܐ. ܓܪܓ ܦܪܡܝܚ ܠܗ ܐܗܐ ܚܘܒܐ ܕܐܠܗܐ ܟܡܐ ܒܣܝܡܐ ܝܠܗ. ܟܡܐ ܐܢܐ ܝܘܢ ܚܛܝܐ، ܩܕ ܐܢܐ ܠܐ ܝܘܢ ܚܫܝܚܐ ܕܡܪܢ ܝܫܘܥ ܡܫܝܚܐ ܡܐܬ ܒܘܬ ܚܛܪ ܕܝܝ ܥܠ ܩܝܣܐ ܕܙܩܝܦܐ. ܒܣ ܟܡܐ ܓܪܓ ܐܚܢܢ ܐܗܐ ܡܕܩܪܚ ܠܗ، ܐܠܗܐ ܟܡܐ ܟܐ ܒܥܝ ܠܢ، ܟܡܐ ܟܐ ܒܥܝ ܠܢ ܡܘܚܒ̈ܝ. ܐܢ ܒܥܝ ܠܢ ܡܪܝܐ ܚܕܟܐ، ܐܚܢܢ ܩܡܘܕܝ ܠܐ ܗܘܚ ܠܓܒܐ ܕܡܪܝܐ؟ ܚܙܝܡܘܢ ܡܪܢ ܓܢܗ ܝܠܗ ܒܐܡܪܐ، ܒܐܡܪܐ ܝܠܗ، ܟܠ ܕܥܒܕ ܚܛܝܬܐ ܝܠܗ ܪܝܓܐ ܕܚܛܝܬܐ، ܝܠܗ slave ܗܘܝܐ ܩܐ ܕܗܝ ܚܛܝܬܐ. ܟܠ ܕܥܒܕ ܚܛܝܬܐ. ܝܘܚܢܢ ܩܦܠܐܘܢ 8 ܘܓܪܓܐ ܕ34. ܘܗܪ ܒܕܗܝ ܥܕܢܐ ܩܕ ܦܪܩܚ ܡܢ ܚܛܝܬܐ، ܡܪܢ ܓܢܗ ܐܡܝܪܗ، ܝܘܚܢܢ ܡܢܕܪܫ 8:36 ܒܐܡܪܐ ܝܠܗ، ܐܢ ܒܪܘܢܐ ܩܡ ܥܒܕ ܠܘܟܘܢ ܚܐܪ̈ܐ، حرركم الابن ܐܝܟ ܕܐܡܪܚ، free ܩܡ ܥܒܕ ܠܘܟܘܢ، ܒܣ ܐܚܬܘܢ ܒܫܪܝܪܘܬܐ ܝܬܘܢ أحرار، ܝܬܘܢ ܚܐܪ̈ܐ ܐܚܪܢܐ، ܦܪܩܐ ܝܬܘܢ ܡܢ ܚܛܝܬܐ، ܐܢ ܒܪܘܢܐ ܩܡ ܥܒܕ ܠܗ ܗܘ ܩܐ ܕܝܘܟܘܢ. ܩܐ ܒܘܬ ܕܐܗܐ ܩܕ ܡܛܚ ܠܕܐܗܐ حرية، ܠܕܐܗܐ ܚܐܪܘܬܐ، ܠܕܐܗܐ freedom ܡܢ ܣܛܢܐ ܘܚܝܠܘ̈ܬܗ ܘܡܢ ܚܛܝܬܐ، ܝܠܗ ܓܪܓ ܬܘܒܚ ܘܕܥܪܚ ܠܓܒܐ ܕܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܝܕܥܝܬܘܢ، ܐܢܐ ܗܡܙܡ ܠܝ ܗܠܒܬ ܒܣ ܕܘܝܕ ܡܠܟܐ، ܐܝܢܐ ܝܕܥܝܬܘܢ ܕܘܝܕ ܡܠܟܐ ܟܬܝܒܐ ܝܠܗ ܩܐ ܕܝܢ، ܘممكن ܟܬܒ̈ܐ ܐܚܪ̈ܢܐ، ܐܝܬܠܢ ܫܒܥܐ ܡܙܡܘܪ̈ܐ، ܝܥܢܝ، ܐܝܟ ܕܐܡܪܚ مزامير ܫܒܥܐ ܐܝܬܠܢ، ܝܥܢܝ Psalms، ܐܢܝ ܟܠܗ ܝܢܐ ܒܣ ܕrepentance، توبة، ܬܝܒܘܬܐ. ܝܕܥܝܬܘܢ، ܐܢܐ ܒܐܡܪܢ ܠܗܘܢ ܩܐ ܕܝܘܟܘܢ، ܚܕܟܡܐ ܓܗ̈ܐ ܐܢܫܐ ܥܒܪ ܓܘܗ، ܐܡܪܚ، تأمل ܥܒܕ ܓܘܗ، meditate ܥܒܕ ܓܘܗ. ܡܘܕܝ ܝܢܐ ܐܢܝ ܫܒܥܐ ܡܙܡܘܪ̈ܐ؟ ܘܡܙܡܘܪܐ ܩܕܡܝܐ ܝܠܗ ܡܙܡܘܪܐ ܕ6. ܡܙܡܘܪܐ ܕܬܪܝ ܝܠܗ ܡܙܡܘܪܐ 32. ܝܥܢܝ ܐܢܝ ܕܝܢܐ ܒܘܬ توبة ܗܡܙܘܡܐ. ܗܘ ܐܚܪܢܐ ܝܠܗ 38، ܡܙܡܘܪܐ 38. ܗܘ ܐܚܪܢܐ ܝܠܗ ܡܙܡܘܪܐ ܕ51، ܕܐܚܢܢ ܡܦܠܚܚ ܠܗ ܗܡܫܐ ܓܘ ܥܕܬܐ ܓܘ ܨܠܘܬܐ، ܪܚܡ ܐܠܝ ܐܠܗܐ ܐܝܟ ܛܝܒܘܬܟ ܘܐܝܟ ܣܘܓܐ ܕܪ̈ܚܡܝܟ ܐܥܛܝ ܚܛܗ̈ܝ. ܗܘ ܡܙܡܘܪܐ ܐܚܪܢܐ ܝܠܗ 102. ܘܗܘ ܡܙܡܘܪܐ ܐܚܪܢܐ ܝܠܗ 130. ܘܗܘ ܡܙܡܘܪܐ ܐܚܪܝܐ ܝܠܗ 143. ܐܢܝ ܟܠܗ ܝܢܐ ܒܣ ܕتوبة، ܬܝܒܘܬܐ. ܩܪܚ ܠܗܘܢ ܚܕܟܡܐ ܓܗ̈ܐ ܩܕ ܪܓܫܚ ܓܢܢ ܐܚܢܢ ܐܝܡܢ ܕܥܒܕܚ ܚܛܝܬܐ، ܟܡܐ ܟܐ ܝܗܒܐ ܠܢ ܠܒܐ ܩܕ ܐܚܢܢ ܕܥܪܚ ܡܢܕܪܫ ܠܓܒܐ ܕܐܠܗܐ. ܗܪ ܗܕܟ ܙܐ ܡܠܦܢ̈ܐ ܕܐܝܬܠܢ ܐܚܢܢ ܓܘ ܥܕܬܐ، ܐܝܟ ܕܝܠܗ ܩܝܡܐ ܚܕ ܡܢ ܐܦܣܩܘܦ̈ܐ ܕܝܢ ܐܝܬ ܗܘܐ ܠܢ ܓܘ ܕܪܐ ܕܬܡܢܝܐ ܕܝܠܗ ܡܪܝ ܐܝܣܚܩ ܕܢܝܢܘܐ ܟܐ ܩܪܝ ܠܗ. ܐܝܓܗ ܕܗܡܙܘܡܐ ܝܠܗ ܒܣ ܕܬܝܒܘܬܐ، ܒܐܡܪܐ ܝܠܗ ܩܕ، ܐܡܪܚ، ܕܡܥ̈ܐ ܕܥܝܢ̈ܐ ܘܡܟܦܬܐ ܕܓܢܐ، ܘܐܢܝ ܝܢܐ ܗܝ توبة، ܗܝ ܬܝܒܘܬܐ، ܕܒܚܕ ܐܘܪܚܐ ܡܘܕܝ ܥܒܕܐ؟ ܝܚܛܡܐ ܠܗ كبرياء ܕܚܕ ܐܢܫܐ ܚܛܝܐ. ܝܥܢܝ pride، ܫܘܗܪܐ، ܟܐ ܫܡܛ ܠܗ، ܬܝܒܘܬܐ ܟܐ ܫܡܛܐ ܠܗ ܕܚܕ ܐܢܫܐ ܕܝܠܗ ܚܛܝܐ، ܕܝܠܗ ܫܘܗܪܢܐ. ܣܒܒ ܗܘ ܫܘܗܪܢܐ ܕܗܡܫܐ ܬܚܡܢ ܒܓܢܗ ܐܢܐ ܝܘܢ ܥܠܠ ܡܢ ܟܠܗ، ܐܢܐ ܐܝܬܠܝ ܦܠܢ ܡܢܕܝ، ܐܝܬܠܝ ܦܠܢ ܡܢܕܝ، ܡܢ ܪܡܘܬܐ ܕܝܗ ܠܐ ܝܠܗ ܒܨܠܝܐ، ܡܢ ܫܘܗܪܐ ܕܝܗ ܠܐ ܝܠܗ ܒܨܠܝܐ، ܠܐ ܝܠܗ ܒܨܠܝܐ. ܡܘܕܝ؟ ܐܝܡܢ ܗܘ ܐܢܫܐ ܪܓܫ ܠܓܢܗ ܘܬܘܒ، ܗܝ ܬܘܒܬܟܪܘܬܐ ܟܐ ܫܡܛܐ ܠܗ ܟܠܗ كبرياء ܕܝܢ، ܟܐ ܡܟܦܐ ܠܢ. ܣܒܒ ܗܘ ܡܢܕܝ ܕܡܪܝܐ ܓܢܓܙ ܡܢܗ ܡܘܚܒ̈ܝ ܝܕܥܝܬܘܢ ܝܠܗ ܪܡܘܬܐ ܕܒܪܢܫܐ. ܚܕ ܒܪܢܫܐ ܫܘܗܪܐ ܗܘܐ ܠܗ، ܡܪܡ ܠܗ ܓܢܗ. ܡܪܝܐ ܟܐ ܓܢܓܙ ܡܢ ܕܐܗܐ ܡܢܕܝ. ܓܫܩܘܢ ܠܡܫܝܚܐ ܒܓܢܗ. ܕܝܠܗ ܐܠܗܐ، ܝܠܗ ܗܡܙܡܢ ܕܐܠܗܐ، كلمة الله، ܠܘܓܘܣ ܝܠܗ، ܠܐ ܝܠܗ؟ ܡܠܬܐ ܕܐܠܗܐ ܝܠܗ. ܐܝܢܐ ܐܝܡܢ ܐܬܐ ܠܗ ܒܪܐ ܠܗ، تجسد ܥܒܕ ܠܗ، ܡܪܝܡ ܝܡܗ ܐܝܟܐ ܩܡ ܡܬܒܐ ܠܗ؟ ܠܝܬ ܗܘܐ ܠܗ ܕܘܟܐ. ܩܡ ܡܬܒܐ ܠܗ ܓܘ ܕܗܝ ܕܘܟܐ ܕܚܕ ܡܐܢܐ ܝܠܗ، ممكن ܩܕ ܚܝܘܢ̈ܐ ܗܘܝ ܒܐܟܠܐ ܐܟܠܬܐ ܓܘܗ، ܬܡܐ ܩܡ ܡܬܒܐ ܠܗ ܒܪܘܢܐ ܕܝܗ. ܐܝܡܢ ܐܬܐ ܠܗ ܩܕ ܥܒܪ ܓܘ ܐܘܪܫܠܡ، ܥܒܪܬܗ ܐܚܪܝܬܐ، triumphant entry ܩܪܝ ܠܗ. ܐܝܓܗ ܐܬܐ ܠܗ ܩܕ ܥܒܪ ܗܝ ܥܒܪܬܗ ܐܚܪܝܬܐ، ܡܫܝܚܐ ܕܝܠܗ ܐܠܗܐ ܡܨܝ ܗܘܐ ܥܒܪ ܗܘܐ ܥܠ ܥܝܒܐ ܕܫܡܝܐ، ܡܨܝ ܗܘܐ ܡܠܐܟ̈ܐ ܛܥܢܝ ܗܘܘ ܠܗ، ܡܨܝ ܗܘܐ ܟܠܗ ܫܡܝܐ ܡܨܠܝ ܗܘܐ ܠܗ ܬܡܐ ܘܥܒܪ ܗܘܐ ܓܘ ܐܘܪܫܠܡ. ܐܝܢܐ ܠܐ. ܒܡܘ ܐܬܐ ܠܗ؟ ܝܕܥܝܬܘܢ ܒܘܫ ܨܦܝܝ ܡܢܝ. ܐܬܐ ܠܗ ܐܝܟ ܚܕ ܐܢܫܐ وديع، متواضع، ܬܝܒ ܠܗ ܥܠ ܚܨܐ ܕܚܡܪܐ. ܐܝܢܝ ܕܐܢܐ ܐܕܝܘܡ ܒܠܟܐ ܠܚܨܐ ܕܚܡܪܐ ܠܐ ܝܬܒܢ. ܣܒܒ ܟܠܢ ܟܐ ܓܫܩܚ ܠܚܡܪܐ ܚܕ ܚܝܘܢ ܡܘܣܠܝܐ. ܐܝܢܐ ܐܠܗܢ ܬܝܒ ܠܗ ܥܠ ܚܨܐ ܕܚܡܪܐ، ܠܐ ܬܝܒ ܠܗ ܥܠ ܚܨܐ ܕܣܘܣܘ̈ܬܐ. ܐܬܐ ܠܗ ܥܒܪܗ ܒܕܗܘ تواضع ܕܝܗ، ܡܟܝܟܘܬܐ ܕܝܗ. ܥܒܪܗ ܓܘ ܐܘܪܫܠܡ، ܐܝܢܐ ܥܒܕ ܠܗ ܥܓܒܘܝܬ̈ܐ ܩܕ ܒܝܠ̈ܐ ܙܥܘܪ̈ܐ ܫܒܩ ܠܗ ܗܘ تواضع ܕܝܗ، ܡܚܙܐ ܚܝܠܐ ܕܐܠܗܘܬܗ. ܐܝܡܢ ܫܘܪܐ ܠܗܘܢ ܝܠ̈ܐ ܙܥܘܪ̈ܐ ܡܢ ܡܝܨܢܐ ܕܚܠܒܐ ܕܝܡܗ، ܫܘܪܐ ܠܗܘܢ ܡܩܘܚܐ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪ̈ܘܡܐ. ܗܕܟܐ ܝܠܗ ܡܪܝܐ. ܡܪܝܐ ܟܐ ܥܡܪ ܓܘ ܡܟܝܟ̈ܐ، ܟܐ ܥܡܪ ܓܘ ܐܢܫ̈ܐ ܕܝܢܐ ܦܫܝܛܐ. ܡܪܝܐ ܟܐ ܚܕܐ ܒܕܐܢܝ ܐܢܫ̈ܐ ܦܫܝܛܐ، ܟܐ ܝܗܒܠ ܠܗܘܢ ܪܘܚܐ ܩܕ ܡܪܡ ܠܗܘܢ. كبرياء ܐܠܗܐ ܠܐ ܡܚܒ ܠܗ، ܡܘܚܒ̈ܝ. ܓܫܩܘܢ ܠܫܠܝܚ̈ܐ، الرسل، apostles. ܟܠܝܗܝ ܝܗܘܘ ܚܕܟܡܐ ܐܢܫ̈ܐ ܦܫܝܛܐ. ܐܝܟ ܕܐܡܝܪܝ ܩܐ ܕܝܘܟܘܢ ܒܟܬܒܬܐ ܝܠܗ ܓܘ أعمال الرسل، ܒܐܡܪܐ ܐܝܡܢ ܒܚܙܝܐ ܝܗܘܐ ܐܢܝ ܥܓܒܘܝܬ̈ܐ ܫܡܥܘܢ ܘܝܘܚܢܢ ܒܥܒܕܐ ܝܗܘܘ، ܒܐܡܪܐ ܓܘܫܩ ܠܗܘܢ ܒܝܗ، ܐܡܝܪܗܘܢ ܐܢܝ ܐܢܫ̈ܐ جهلاء ܝܢܐ، ܠܝܬ ܠܗܘܢ ܝܘܠܦܢܐ. ܡܐܝܟܐ ܝܠܗ ܐܢܝ ܚܝܠܐ ܘܐܢܝ ܗܡܙܡܝܬ̈ܐ ܦܠܛܐ ܡܢܗ؟ ܗܕܟܐ ܝܠܗ. ܐܢܐ ܘܐܢܬ ܗܘܚ جهلاء ܓܘ ܥܝܢܐ ܕܥܠܡܐ، ܐܝܢܐ ܗܘܚ ܡܘܕܝ؟ ܪ̈ܘܚܢܝܐ ܩܡ ܥܝܢܐ ܕܡܪܝܐ. ܓܘ ܥܝܢܐ ܕܥܠܡܐ ܗܘܚ جهلاء، ܐܝܢܐ ܩܡ ܥܝܢܐ ܕܡܪܝܐ ܗܘܚ ܡܠܝܐ ܒنعمة ܕܪܘܚܐ ܕܩܘܕܫܐ. ܐܝ ܒܘܫ ܩܕܝܫܬܐ ܝܠܗ ܩܐ ܕܝܢ، ܒܘܫ ܥܠܘܝܐ ܝܠܗ ܡܢ ܟܠ ܡܢܕܝ ܩܐ ܕܝܢ. ܩܐ ܒܘܬ ܕܐܗܐ ܕܡܥܐ ܕܥܝܢ̈ܐ، ܘܐܝܟ ܕܐܡܪܚ ܡܟܦܬܐ ܕܓܢܐ، ܐܘܦ ܗܘ ܠܒܐ، ܒܐܡܪܐ ܝܠܗ ܡܪܝ ܐܝܣܚܩ ܕܢܝܢܘܐ، ܐܘܦ ܗܘ ܠܒܐ ܕܝܠܗ ܐܝܟ ܟܐܦܐ ܦܐܫ ܡܝܬܐ. ܐܘܦ ܗܘ ܠܒܐ. ܘܥܒܪܐ ܓܘ ܚܝܘܬܐ ܕܝܗ ܚܕܟܡܐ ܚܝ̈ܐ ܚܕܬܐ. ܝܕܥܝܬܘܢ ܚܕܟܡܐ ܓܗ̈ܐ ܐܝܡܢ ܕܐܢܬ ܥܒܪܬ ܘܐܢܐ ܘܐܢܬܝ ܕܝܬܘܢ ܒܫܡܥܐ، ܐܝܡܢ ܕܥܒܪܚ ܓܘ ܐܘܬܓܢ، ܥܒܝܕܐ ܝܘܚ ܚܕ ܚܠܛܐ. ܐܝܡܢ ܕܥܒܪܚ ܘܦܪܦܠܚ ܘܒܪܟܚ ܥܠ ܦܬܢ ܩܡ ܡܪܝܐ، ܝܕܥܝܬܘܢ ܡܘܕܝ ܗܘܚ ܨܠܘܝܐ؟ ܒܫܦܠܦܬܐ ܝܡܪܝ ܠܗ. ܠܐ، ܚܙܝ ܕܡܥܐ ܕܥܝܢܘܟ ܒܫܪܝ ܒܨܠܝܐ. ܣܒܒ ܡܢ ܟܠܗ ܬܚܡܢܬܘܟ، ܡܢ ضمير ܕܝܘܟ، ܡܢ conscience ܕܝܘܟ، ܒܐܬܝܐ ܝܘܬ ܐܢܬ ܐܝܟ ܕܗܝ ܓܡܝ ܝܩܘܪܬܐ ܕܗܘܝ ܠܗ ܝܘܩܪܐ، ܒܥܝܬ ܝܪܦܐ ܠܗ ܝܘܩܪܐ ܕܝܗ ܩܕ ܡܨܝܐ ܠܐ ܚܪܩܐ. ܗܕܟܐ ܐܘܦ ܐܚܢܢ ܐܝܟ ܡܪܝܡ ܚܛܝܬܐ ܒܐܬܝܐ ܝܘܚ ܟܠܗ ܝܘܩܪܐ ܕܝܢ ܒܕܪܝܐ ܝܘܚ ܩܡ ܐܩܠܐ ܕܡܪܢ، ܒܨܠܘܬܐ، ܒܦܪܦܠܬܐ، ܕܡܥܐ ܕܥܝܢܢ ܫܪܝ ܒܨܠܝܐ. ܐܝܟ ܕܐܡܪܝ، ܐܢ ܠܒܘܟ ܠܐ ܐܝ ܩܕ ܕܡܥܐ ܕܥܝܢܘܟ ܗܝܟ ܥܕܢܐ ܠܐ ܨܠܝ. ܐܗܐ ܝܠܗ ܬܝܒܘܬܐ، ܐܗܐ ܝܠܗ توبة ܡܘܚܒ̈ܝ، ܩܕ ܗܘܝܐ ܡܢ ܟܠܗ ܠܒܐ. ܩܐ ܒܘܬ ܕܐܗܐ ܒܥܝܢ ܩܕ ܐܡܪܢ، ܚܕܟܡܐ ممكن ܒܬ ܫܡܥܝ ܗܡܙܡܢ ܕܡܪܢ ܕܐܡܝܪܗ، ܡܢܝ ܕܟܦܪ ܥܠ ܪܘܚܐ ܕܩܘܕܫܐ ܠܐ ܦܐܫ ܫܒܝܩܐ ܩܐ ܕܝܗ ܠܐ ܒܐܗܐ ܥܠܡܐ ܘܠܐ ܒܥܠܡܐ ܕܐܬܐ. ܗܢܘ ܕܝܢ، ܐܢܝ ܕܐܕܝܘܡ ܒܟܦܪܐ ܝܢܐ ܒܐܠܗܘܬܐ ܕܡܪܢ، ܐܢܝ ܕܒܣܪܒܐ ܝܢܐ ܠܐܠܗܘܬܐ ܕܡܪܢ. ܝܥܢܝ ܐܝܓܗ ܕܐܡܪܚ ܒܟܦܪܐ ܠܐ ܝܠܗ ܣܒܪܬܐ ܐܚܟܝ، ܐܠܐ ܝܠܗ deny ܥܒܕܐ ܝܠܗ، إنكار ܥܒܕܐ ܝܠܗ. ܠܐ ܝܠܗ ܗܡܘܢܐ ܩܕ ܡܫܝܚܐ ܐܠܗܐ ܝܠܗ. ܠܐ ܝܠܗ ܗܡܘܢܐ ܩܕ ܐܠܗܐ ܐܬܐ ܠܗ تجسد ܥܒܕ ܠܗ. ܐܝܡܢ ܕܥܓܒܘܝܬ̈ܐ ܦܝܫܐ ܝܢܐ ܥܒܝܕܐ ܒܫܡܐ ܕܡܪܢ، ܐܝܟ ܡܪܢ ܥܒܕ ܗܘܐ ܥܓܒܘܝܬ̈ܐ، ܣܦܪ̈ܐ ܘܦܪ̈ܝܫܐ ܐܡܪܝ ܗܘܘ ܐܘܐ ܒܚܝܠܐ ܕܣܛܢܐ ܥܒܕ. ܝܥܢܝ ܚܣ ܠܝ ܡܨܠܘܝܐ ܝܢܐ ܗܘ ܚܝܠܐ ܕܪܘܚܐ ܕܩܘܕܫܐ ܠܦܘܠܚܢܐ ܕܣܛܢܐ. ܐܕܝܘܡ ܐܘܦ ܐܢܬ ܘܐܢܐ ܘܐܚܪ̈ܢܐ ܚܣ ܠܝ، ܐܢ ܟܦܪܚ ܒܐܠܗܘܬܐ ܕܡܪܢ، ܐܢ ܟܦܪܚ ܒܐܢܫܘܬܐ ܕܡܪܢ، ܐܢ ܣܪܒܚ ܠܗ، ܐܢ ܐܡܪܚ ܟܠܗ ܟܬܒܐ ܩܕܝܫܐ ܕܘܓܠܐ ܝܠܗ، أساطير ܝܠܗ، ܐܢ ܐܡܪܚ ܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܕܪܩܘܒܠ ܗܡܙܡܢ ܕܡܪܝܐ ܦܝܫܬܐ ܝܠܗ ܟܬܝܒܬܐ ܓܘ ܗܡܙܡܢ ܕܟܬܒܐ ܩܕܝܫܐ، ܐܚܢܢ ܒܚܕ ܐܘܪܚܐ إنكار ܥܒܕܐ ܝܘܚ الوحي الإلهي، إنكار ܥܒܕܐ ܝܘܚ ܠܗܡܙܡܢ ܕܦܝܫܬܐ ܝܠܗ ܟܬܝܒܬܐ ܕܝܠܗ ܒܪܘܚܐ ܕܩܘܕܫܐ ܓܘ ܟܬܒܐ ܩܕܝܫܐ. ܒܐܡܪܐ ܝܠܗ ܩܐ ܕܐܢܝ ܠܐ ܦܝܫܐ ܫܒܝܩܬܐ ܠܐ ܒܐܗܐ ܥܠܡܐ ܘܠܐ ܒܥܠܡܐ ܕܐܬܐ. ܣܒܒ ܪܒܐ ܓܗ̈ܐ ܡܫܝܚܐ ܒܐܡܪܐ ܝܠܗ، ܐܢ ܐܡܪܝܬܘܢ ܗܡܙܡܢ ܠܒܪܘܢܐ ܕܐܢܫܐ ܒܬ ܦܝܫܐ ܫܒܝܩܬܐ ܐܠܘܟܘܢ، ܒܬ ܦܝܫܐ ܬܦܘܚܠܗ. ܐܝܢܐ ܡܢܝ ܕܓܕܦ، تجديف ܥܒܕ ܥܠ ܪܘܚܐ ܕܩܘܕܫܐ، ܐܗܐ ܠܝܬ ܠܗ ܫܒܩܐ ܠܐ ܒܐܗܐ ܥܠܡܐ ܘܠܐ ܒܥܠܡܐ ܕܐܬܐ. ܐܝܟ ܕܐܡܝܪܝ، ܚܕܟܡܐ ܒܩܝܡܐ ܝܢܐ ܐܕܝܘܡ ܒܐܡܪܐ ܝܢܐ ܡܘ ܝܠܗ ܟܬܒܐ ܩܕܝܫܐ؟ ܟܠ ܐܢܐ ܩܨܬ أساطير ܝܢܐ. ܘܐܕܝܘܡ ܦܠܘܛܐ ܝܢܐ ܩܐ ܓܢܝܗܝ ܐܠܗ̈ܐ ܐܚܪ̈ܢܐ. ܐܢܐ ܐܠܗܝ ܦܠܢ ܝܠܗ. ܚܕ صنم، ܚܕ ܡܠܟܐ، ܚܕ ܡܢܕܝ ܥܒܕܘ ܝܢܐ ܩܐ ܓܢܝܗܝ ܐܠܗܐ. ܘܐܠܗܐ ܒܪܝܢܐ ܕܫܡܝܐ ܘܐܪܥܐ ܒܣܪܒܘ ܝܢܐ. ܐܢܐ ܠܐ ܦܝܫܝ ܫܒܝܩܐ، ܒܐܡܪܐ ܝܠܗ ܡܪܢ، ܠܐ ܒܐܗܐ ܥܠܡܐ ܘܠܐ ܒܥܠܡܐ ܕܐܬܐ. ܐܝܢܐ ܐܚܢܢ ܡܘܚܒ̈ܝ ܫܩܠܚ ܠܒܐ. ܝܥܢܝ، ܫܩܠܚ ܠܒܐ ܐܝܟ ܕܐܡܝܪܗ ܐܫܥܝܐ ܩܐ ܕܝܢ ܓܘ ܩܦܠܐܘܢ ܩܕܡܝܐ ܓܪܓܐ 18، ܡܪܝܐ ܒܐܡܪܐ ܝܠܗ ܬܝܡܘܢ نتحاجج ܐܝܟ ܕܐܡܪܚ. ܫܒܘܩ، ܐܝܟ ܕܐܡܪܚ، ܕܪܫܚ ܡܢ ܥܘܕܠܐ، ܗܡܙܡܚ ܡܢ ܥܘܕܠܐ، ܐܢ ܚܛܝܬܘܟܘܢ ܐܝܟ ܩܪܡܙ ܝܢܐ ܒܬ ܦܝܫܝ ܦܘܚܠܐ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܝܥܢܝ ܠܐ ܩܛܥܚ ܗܝܒܝ. ܗܝܟ ܥܕܢܐ ܗܝܒܝ ܝܢ ܠܐ ܩܛܥܚ ܠܗ. ܐܝܡܢ ܕܚܕ ܐܢܫܐ ܓܢܝܒܐ ܝܠܗ، ܩܛܝܠܐ ܝܠܗ، ܙܢܝܘܬܐ ܥܒܝܕܐ ܝܠܗ، ܐܡܪܚ ܥܠܕܝܬܐ ܥܒܝܕܐ ܝܠܗ، ܒܘܚܬܢ̈ܐ ܥܒܝܕܐ ܝܠܗ، ܐܚܘܢܘ̈ܬܐ ܡܘܢܦܠܗ ܠܗ ܠܥܘܕܠܐ، ܕܫܡܢܝܘܬܐ ܥܒܝܕܐ ܝܠܗ، ܟܠ ܐܢܐ ܡܢܕܝܢ̈ܐ ܠܐ ܙܕܥܚ ܡܢܗ. ܐܚܟܝ ܐܬܚ ܩܡ ܐܩܠܐ ܕܡܪܢ ܝܫܘܥ ܡܫܝܚܐ، ܐܡܪܚ ܡܪܢ ܦܚܠ ܠܢ، ܘܒܬ ܚܝܚ ܚܝ̈ܐ ܪ̈ܘܚܢܝܐ، ܗܡܢܝܬܘܢ ܩܕ ܚܛܝܬ̈ܢ ܒܬ ܦܝܫܝ ܦܘܚܠܐ. ܐܝܢܐ ܠܐ ܟܦܪܚ، ܠܐ ܟܦܪܚ ܒܪܘܚܐ ܕܩܘܕܫܐ. ܣܒܒ ܐܝܟ ܕܐܡܝܪܝ، ܗܝܓܗ ܗܝܟ ܥܕܢܐ ܠܐ ܦܝܫܝ ܚܛܝܬ̈ܢ ܫܒܝܩܐ. ܐܝܢܐ ܡܢ ܩܕܡ ܐܙܠܢ ܠܕܗܘ ܡܠܘܐܐ ܐܚܪܢܐ، ܝܠܗ ܩܕ ܐܡܪܢ، ܠܐ ܝܠܗ ܕܐܚܟܝ ܬܘܒܚ، ܝܥܢܝ ܚܕ ܐܢܫܐ ܒܠܟܐ ܒܐܡܪ، ܗܐ ܐܡܢ ܐܢܐ ܪܒܐ ܚܛܝܬ̈ܐ ܥܒܝܕܐ ܝܘܢ، ܐܢܐ ܒܐܙܠܢ ܥܘܡܪܐ، ܩܘܕܡܐ ܡܚܢ ܓܘ ܨܕܪܝ، ܛܦ، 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 ܡܚܢ ܓܘ ܨܕܪܝ، ܐܠܗܐ ܦܚܠ ܠܝ، ܒܩܪܒܢ ܩܘܪܒܢܐ، ܐܢܐ ܚܛܝܬ̈ܝ ܦܝܫ ܠܗܘܢ ܦܘܚܠܐ. ܘܚܪܬܐ ܦܠܛܢ، ܘܝܘܡܐ ܬܪܝ ܬܠܬܐ ܕܥܪܢ ܕܚܛܝܬ̈ܐ ܡܢܕܪܫ ܩܕ ܥܒܕܢ ܠܗܘܢ. ܐܠܗܐ ܠܐ ܩܒܠ ܠܗ ܡܘܚܒ̈ܝ. ܚܙܝܡܘܢ ܡܪܝܡ ܡܓܕܠܝܬܐ، ܐܝܡܢ ܕܦܘܚܠܐ ܠܗ، ܘܐܝܡܢ ܕܝܢܐ ܡܝܘܝܐ ܐܘܦ ܝܘܚܢܢ ܒܟܬܒܐ ܝܠܗ، ܩܕ ܝܗܘܐ ܦܝܫܬܐ ܕܘܩܬܐ ܒܗܝܟ ܕܙܢܝܘܬܐ، ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ. ܐܝܡܢ ܕܟܠܗ ܐܢܫ̈ܐ ܫܩܝܠܐ ܝܗܘܘ ܟܐܦ̈ܐ ܩܕ ܩܛܠܝ ܗܘܘ ܠܗ، ܡܪܢ ܐܡܝܪܗ، ܗܘ ܕܠܝܬ ܠܗ ܚܛܝܬܐ، ܫܩܠ ܟܐܦܐ ܩܕܡܝܐ ܘܪܓܡ ܠܗ. ܟܠ ܐܢܫ̈ܐ ܥܪܩ ܠܗܘܢ، ܣܒܒ ܟܠܗ ܚܛܝܬ̈ܐ ܐܝܬ ܗܘܐ ܠܗܘܢ. ܗܝܓܗ ܡܪܢ ܐܡܝܪܗ ܩܐ ܡܪܝܡ، ܟܐ ܝܢܐ ܐܢܫ̈ܐ ܕܒܥܝ ܗܘܘ ܕܝܘܢ ܕܝܟܝ ܥܒܕܝ ܗܘܘ ܠܗ ܒܚܒܪ ܚܕ ܡܨܝ ܡܬܢ؟ ܐܡܝܪܗ ܠܝܬ ܡܪܝ. ܐܡܝܪܗ ܚܘܫ ܐܘܦ ܐܢܐ ܠܐ ܕܝܢܢܟܝ. ܐܝܢܐ ܠܐ ܕܥܪܬ ܚܛܝܬ ܡܢܕܪܫ. So ܡܫܝܚܐ ܩܐ ܕܝܝ، ܩܐ ܡܪܝܡ ܐܡܝܪܗ ܘܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ، ܐܢ ܬܘܒܚ، ܚܛܝܐ ܝܘܚ، ܬܘܒܚ، ܠܐ ܕܥܪܚ ܚܛܚ ܡܢܕܪܫ. ܠܐ ܥܒܕܚ ܠܗ ܗܝ ܚܛܝܬܐ ܡܢܕܪܫ. ܝܥܢܝ، ܡܕܡܝܢ ܠܗ ܒܚܦܨܠܗ ܚܕ ܡܢ ܡܟܪܙܢ̈ܐ ܒܐܡܪܐ ܝܠܗ، ܐܝܟ ܐܗܐ ܝܠܗ ܚܕ ܓܫܪܐ. ܐܗܐ ܚܕ ܓܫܪܐ ܠܒܘܠܘܟ ܝܠܗ ܩܕ ܡܛܬ ܠܚܝ̈ܐ ܐܒܕܝܢܝ̈ܐ ܒܬܝܒܘܬܐ. ܐܗܐ ܝܠܗ جسر التوبة. ܬܘܒܐ ܝܘܬ ܒܬ ܐܬܝܬ ܠܓܒܐ ܕܐܠܗܐ. ܐܗܐ ܓܫܪܐ ܓܪܓ ܬܠܚܬ ܠܗ. ܐܚܪܢܐ ܩܕ ܠܐ ܕܥܪܬ ܡܢܕܪܫ ܠܚܛܝܬܘܟ ܩܕܡܝܐ. ܐܝܟ ܒܟܬܐ ܕܠܘܛ، ܐܢ ܓܫܩܝܬܘܢ، ܐܝܡܢ ܕܡܪܝܐ ܒܐܡܪܐ ܝܠܗ ܩܐ ܠܘܛ ܘܒܟܬܗ ܦܠܘܛܘܢ، ܠܐ ܓܫܩܝܬܘܢ ܡܢܕܪܫ، ܣܒܒ ܒܬ ܦܝܫܐ ܡܘܩܕܬܐ ܡܕܝܢܬܐ ܕܝܘܟܘܢ. ܠܘܛ ܡܨܝܘܬܐ ܝܠܗ، ܚܫܐ ܝܠܗ، ܐܝܢܐ ܒܟܬܗ ܒܕܝܪܐ ܝܠܗ ܓܫܩܐ. ܣܒܒ ܗܠܐ ܒܠܟܐ ܐܝܬ ܠܗ ܬܚܡܢܬܗ، ܐܝܬ ܠܗ ܡܢܕܝܢ̈ܐ ܦܝܫܐ ܝܢܐ ܫܒܝܩܐ ܬܡܐ. ܐܝܟ ܕܐܚܢܢ ܐܕܝܘܡ ܚܕ ܐܢܫܐ ܕܝܠܗ ܙܢܓܝܢ، ܒܐܡܪ ܐܢܐ ܕܐܟܝ ܬܘܒܢ، ܕܐܟܝ ܐܢܐ ܙܘܙ̈ܝ ܝܗܒܢ ܩܐ ܡܣܟܢ̈ܐ، ܡܘ ܒܬ ܙܘܙ̈ܝ، ܡܘ ܒܬ ܡܘܠܟܢܝ، ܡܘ ܒܬ ܕܘܠܬܝ، ܡܘ ܒܬ كبرياء ܕܝܝ، ܕܐܟܝ ܐܢܐ ܡܨܢ ܡܟܦܢ ܠܗ ܓܢܝ، ܕܐܟܝ ܐܢܐ ܡܨܢ ܨܠܢ ܡܢ ܕܐܗܐ كبرياء ܕܐܝܬ ܠܝ، ܕܐܟܝ ܐܢܐ ܡܨܢ ܠܐ ܥܒܕܢ ܒܝܫܬܐ ܩܐ ܦܠܢ. So ܓܪܓ ܠܐ ܓܫܩܚ ܠܒܬܪܐ، ܐܙܠܚ ܠܩܕܡܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܢܐ ܟܠܗ ܡܢܕܝܢ̈ܐ ܥܬܝܩ̈ܐ ܫܒܝܩܐ ܠܝ ܒܬܪ ܚܨܐ، ܒܦܫܛܐ ܝܘܢ ܠܩܕܡܐ ܠܢܝܫܐ ܕܓܠܝܒܘܬܐ. So ܬܝܒܘܬܐ ܐܗܐ ܝܠܗ، ܬܘܒܐ ܐܗܐ ܝܠܗ. ܬܘܒܚ ܡܪܝܐ ܒܬ ܦܚܠ ܠܢ. ܐܝܢܐ شرط ܠܐ ܕܥܪܚ، ܓܫܪܐ ܫܡܛܚ ܠܗ ܩܕ ܠܐ ܕܥܪܚ ܠܕܐܢܝ ܚܛܝܬ̈ܢ ܩܕܡܝ̈ܐ. ܒܕܐܗܐ ܦܨܠܐ ܡܪܝܐ ܒܬ ܚܡܝ ܠܢ. ܘܡܢܕܝ ܕܬܠܬܐ، ܐܕܝܘܡ ܗܡܙܡ ܠܝ ܩܐ ܕܝܘܟܘܢ، ܩܕ ܐܚܢܢ ܗܘܝ ܠܢ خلاص، ܚܕ ܗܡܢܚ ܒمخلص ܕܝܠܗ ܡܫܝܚܐ، ܐܝ ܕܬܪܝ ܬܘܒܐ، ܬܝܒܘܬܐ ܝܢ repentance، ܐܝ ܕܬܠܬܐ ܡܢ ܒܬܪ ܕܗܘܡܢ ܒܡܪܢ ܝܫܘܥ ܡܫܝܚܐ، ܡܢ ܒܬܪ ܡܘܩܪܒ ܠܢ ܬܝܒܘܬܐ، ܬܘܒܐ، ܗܝ ܥܕܢܐ ܓܪܓ ܗܘܝ ܠܢ نمو، ܝܢ ܓܪܘܣܬܐ ܓܘ ܚܝ̈ܐ ܪ̈ܘܚܢܝܐ ܕܟܝ̈ܐ، ܝܥܢܝ حياة القداسة، ܝܥܢܝ growth ܕܝܢ ܐܚܪܢܐ ܓܪܓ ܥܒܕܚ ܠܗ ܓܘ ܚܝ̈ܐ ܕܟܝ̈ܐ. ܐܝܟ ܒܐܡܪܐ ܝܠܗ ܕܘܝܕ ܡܠܟܐ ܩܐ ܕܝܢ ܓܘ ܡܙܡܘܪܐ ܩܕܡܝܐ، ܒܐܡܪܐ ܝܠܗ: ܛܘܒܐ ܠܒܪܢܫܐ، ܛܘܒܐ ܠܓܒܪܐ ܕܐܘܪܚܐ ܕܥܘܠܐ ܠܐ ܗܠܟ، ܘܪܥܝܢܐ ܕܚܛܝ̈ܐ ܠܐ ܩܡ. ܛܘܒܐ ܠܕܗܘ ܒܪܢܫܐ ܐܘܪܚܐ ܕܥܘܠܐ ܠܐ ܚܕܪܗ، ܘܬܚܡܢܝܬ̈ܐ ܕܚܛܝ̈ܐ ܠܐ ܓܘܓܠܗ، ܐܠܐ ܟܠܗ ܬܚܡܢܬܗ ܒܠܝܠܐ ܘܒܝܘܡܐ ܝܠܗ ܬܚܡܢܬܗ ܗܡܙܡܢ ܕܡܪܝܐ. ܒܘܣܡܗ ܒܕܐܗܐ ܡܢܕܝ ܝܠܗ. ܐܢ ܓܫܩܚ ܦܘܠܘܣ ܫܠܝܚܐ ܙܐ ܓܘ ܓܠܛܝ̈ܐ ܩܦܠܐܘܢ ܕ5 ܡܢ ܓܪܓܐ ܕ16 ܗܠ 17 ܒܐܡܪܐ ܝܠܗ: ܐܝܢܐ ܒܐܡܪܐ ܝܘܢ ܐܠܘܟܘܢ، ܕܒܪܘܚܐ ܗܘܝܬܘܢ ܒܚܕܪܐ، ܘܫܗܘܬܐ ܕܦܓܪܐ ܗܝܟ ܠܐ ܬܡܡܝܬܘܢ. ܣܒܒ ܒܣܪܐ ܟܐ ܫܗܘܬ ܡܢܕܝ ܕܝܠܗ ܕܪܩܘܒܠ ܕܪܘܚܐ، ܘܪܘܚܐ ܟܐ ܫܗܘܬܐ ܚܕ ܡܢܕܝ ܕܝܠܗ ܕܪܩܘܒܠ ܕܦܓܪܐ، ܘܐܢܝ ܬܪܘܝ ܝܢܐ ܕܫܡܢ̈ܐ ܕܥܘܕܠܐ. ܠܐ ܗܘܝܬܘܢ ܒܥܒܕܐ ܡܢܕܝ ܕܒܣܡܐ ܠܘܟܘܢ. ܝܥܢܝ ܐܢ ܚܝܠܢ ܓܘ ܚܝ̈ܐ ܪ̈ܘܚܢܝܐ، ܐܝܟ ܒܐܡܪܐ ܝܠܗ ܡܢܕܪܫ ܦܘܠܘܣ ܫܠܝܚܐ ܩܐ ܕܝܢ، ܒܣ ܓܫܩܬܘܟܘܢ ܗܘܝܐ ܠܫܡܝܐ، ܠܥܠ. ܠܐ ܓܫܩܚ ܐܚܪܢܐ ܠܥܠܡܐ. ܐܝܟ ܕܐܡܝܪܗ ܡܪܢ ܙܐ، ܐܝܡܢ ܨܠܘܝܐ ܝܠܗ ܨܠܘܬܐ ܓܘ ܝܘܚܢܢ، ܒܐܡܪܐ ܝܠܗ، ܐܢܝ ܓܘ ܥܠܡܐ ܝܢܐ، ܐܝܢܐ ܐܢܐ ܠܐ ܝܘܢ ܓܘ ܥܠܡܐ. ܢܛܪܘܢ ܝܐ ܒܒܐ ܒܫܡܘܟ ܩܕܝܫܐ. ܝܥܢܝ ܐܚܢܢ ܣܢܝܩܐ ܝܘܚ ܠܕܗܝ ܢܛܝܪܘܬܐ. ܘܦܢܝܚ ܒܚܝܐ ܓܘ ܥܠܡܐ، ܐܝܢܐ ܗܘܚ ܥܠܠ ܡܢ ܥܠܡܐ. ܬܟܘܪܘܢ، ܐܝܡܢ ܛܘܦܢ ܗܘܐ ܠܗ، flood ܗܘܐ ܠܗ، ܩܒܘܬܐ، ܡܘܕܝ ܗܘܐ؟ ܟܠܗ ܥܠܡܐ ܓܘ ܚܛܝܬܐ ܝܗܘܐ، ܥܠܡܐ ܡܝܬ ܠܗ ܒܚܛܝܬܐ، ܒܢܝ̈ܢܫܐ ܟܠܗ ܡܝܬ ܠܗܘܢ ܒܚܛܝܬܐ، ܟܠܗ ܒܡܝܬܐ ܝܗܘܐ ܓܘ ܕܐܢܝ ܡܝ̈ܐ، ܐܝܢܐ ܗܘ فلك، ܗܝ سفينة ܕܢܘܚ ܝܗܘܐ ܥܠܠ ܡܢ ܕܐܢܝ ܡܝ̈ܐ. ܥܠܠ. ܩܡܘܕܝ؟ ܣܒܒ ܡܪܝܐ ܒܢܛܪܐ ܝܗܘܐ، ܡܪܝܐ ܚܡܘܝܐ ܝܗܘܐ. ܩܐ ܒܘܬ ܕܐܗܐ ܚܝܚ ܒܚܝ̈ܐ ܪ̈ܘܚܢܝܐ. ܡܢܕܪܫ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ ܩܦܠܐܘܢ 8 ܓܪܓܐ 13 ܗܠ 14 ܒܐܡܪܐ ܝܠܗ، ܐܢ ܚܝܠܘܟܘܢ، ܝܥܢܝ، ܐܢ ܦܠܚ ܠܘܟܘܢ ܦܘܠܚܢܐ ܕܦܓܪܐ ܒܬ ܡܝܬܝܬܘܢ، ܐܝܢܐ ܐܢ ܒܪܘܚܐ ܦܘܠܚܢܐ ܕܦܓܪܐ ܡܡܝܘܬܝܬܘܢ. ܝܥܢܝ، ܚܝ̈ܢ ܐܢ ܗܘܐ ܠܗܘܢ ܪ̈ܘܚܢܝܐ، ܟܠܗ ܡܢܕܝܢ̈ܐ ܕܦܓܪܐ ܒܥܝ ܠܗܘܢ ܟܠܗ ܒܬ ܫܡܥܝ، ܒܬ ܬܠܩܝ، ܒܬ ܐܙܠܝ. ܐܘܦ ܓܘ ܓܠܛܝ̈ܐ 2:16 ܗܠ 20 ܩܪܝܬܘܢ ܝܠܗ، ܐܝܡܢ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܚܢܢ ܠܐ ܝܠܗ ܒܦܘܠܚܢܐ، ܠܐ ܝܠܗ ܒܢܡܘܣܐ، ܣܒܒ شريعة ܘܠܐ ܡܨܝ ܠܗ ܩܕ ܦܪܩܐ ܗܘܐ ܩܐ ܕܝܢ. ܐܚܢܢ ܒإيمان ܒܝܫܘܥ ܡܫܝܚܐ، ܗܘ ܗܘܐ ܠܗ خلاص ܩܐ ܕܝܢ ܩܡ ܦܪܩ ܠܢ. ܗܝܓܗ ܦܘܠܘܣ ܫܠܝܚܐ ܐܝܡܢ ܓܘ ܗܡܙܡܬܗ ܒܐܡܪܐ ܝܠܗ، ܐܢܐ ܥܡ ܡܫܝܚܐ ܡܝܬ ܠܝ. ܗܕܝܐ ܒܚܝܐ ܝܘܢ ܠܐ ܐܢܐ، ܐܠܐ ܡܫܝܚܐ ܒܚܝܐ ܝܠܗ ܓܘܝ. ܘܐܢܝ ܚܝ̈ܐ ܕܒܚܝܐ ܝܘܢ ܒܦܓܪܐ، ܝܢܐ ܚܝ̈ܐ ܕܗܝܡܢܘܬܐ ܕܒܒܪܘܢܐ ܕܐܠܗܐ، ܗܘ ܕܩܡ ܡܚܒ ܠܝ ܘܓܢܗ ܣܘܦܝܐ ܠܗ ܒܘܬ ܚܛܪ ܕܝܝ. ܚܙܝܡܘܢ ܗܘ ܦܘܠܘܣ ܫܠܝܚܐ، ܗܘ ܦܘܠܘܣ ܫܠܝܚܐ ܕܝܗܘܐ ܟܡܪܢܐ ܕܟܪ̈ܣܛܝܢܐ، ܕܝܗܘܐ ܩܛܠܢܐ ܕܟܪ̈ܣܛܝܢܐ، ܐܝܢܐ ܦܘܠܘܣ ܫܠܝܚܐ ܦܝܫܠܗ ܪܦܘ ܐܢܝ ܡܢܕܝܢ̈ܐ، ܟܠܗ ܢܡܘܣܐ، شريعة، ܠܐ ܡܨܝ ܠܗ ܕܦܪܩܐ ܗܘܐ ܠܗ، ܝܕܥ ܠܗ ܩܕ ܚܝ̈ܐ ܐܒܕܝܢܝ̈ܐ ܘܦܘܪܩܢܐ ܝܠܗ ܐܚܟܝ ܒܡܪܢ ܝܫܘܥ ܡܫܝܚܐ. So ܒܐܡܪܐ ܝܠܗ ܡܫܝܚܐ ܒܚܝܐ ܝܠܗ ܓܘܝ. ܐܢܐ ܗܘ ܦܘܠܘܣ ܩܕܡܝܐ ܦܝܫܐ ܝܘܢ ܡܚܝܐ ܠܙܩܝܦܐ. ܗܘ ܦܘܠܘܣ ܬܚܡܢܝܬ̈ܝ ܕܝܗܘܐ ܠܐ ܨܦܝܝ ܕܪܩܘܒܠ ܕܟܪ̈ܣܛܝܢܐ، ܕܪܩܘܒܠ ܕܡܫܝܚܐ، ܐܢܐ ܦܝܫܐ ܝܘܢ ܡܚܝܐ ܠܙܩܝܦܐ، ܡܫܝܚܐ ܡܝܬ ܠܗ ܡܢ ܓܒܐ ܕܝܝ. ܗܕܝܐ ܐܢܐ ܒܚܝܐ ܝܘܢ ܒܪܘܚܢܝܘܬܐ، ܒܫܦܩܬ، ܒنعمة، ܡܟܪܘܙܐ ܝܘܢ ܩܐ ܕܝܘܟܘܢ ܡܫܝܚܐ ܡܚܝܐ ܥܠ ܩܝܣܐ ܕܙܩܝܦܐ، ܩܝܡܐ ܡܢ ܓܘ ܕܡܝ̈ܬܐ. ܠܐ ܝܘܢ ܐܢܐ ܐܠܐ ܡܫܝܚܐ ܕܝܠܗ ܒܚܝܐ ܓܘܝ. ܗܕܟܐ ܐܘܦ ܐܢܬ، ܡܘܚܒܝ، ܐܢܬ ܚܬܢ ܘܐܢܐ، ܐܝܡܢ ܕܚܝܚ ܒܚܝ̈ܐ ܪ̈ܘܚܢܝܐ، ܐܝܡܢ growth ܕܝܢ ܗܘܐ ܗܡܫܐ ܒܚܝ̈ܐ ܪ̈ܘܚܢܝܐ، نمو ܕܝܢ ܗܘܐ ܒܚܝ̈ܐ ܪ̈ܘܚܢܝܐ، ܒܬ ܚܙܝܬ ܐܢܬ ܡܢ ܢܓܣܬܢ، ܐܢ ܐܢܬ ܐܝܬ ܗܘܐ ܚܕ ܐܢܫܐ ܣܢܝܢܐ، ܐܚܪܢܐ ܠܝܬ ܒܣܢܝܐ. ܐܢ ܐܢܬ ܐܝܬ ܗܘܐ ܚܕ ܐܢܫܐ ܫܗܘܬܐ ܐܝܬ ܗܘܐ، ܐܚܪܢܐ ܠܝܬ ܫܗܘܬܐ. ܐܢ ܐܢܬ ܐܝܬ ܗܘܐ ܚܕ ܐܢܫܐ ܒܚܠܢܐ، ܐܚܪܢܐ ܠܐ ܝܘܬ ܒܚܘܠܐ. ܐܢ ܐܢܬ ܐܝܬ ܗܘܐ ܚܕ ܐܢܫܐ ܛܡܥܟܪ ܡܚܒܢܐ ܕܙܘܙ̈ܐ، ܐܚܪܢܐ ܙܘܙ̈ܐ ܠܝܬ ܡܚܘܒܐ. ܐܢ ܐܢܬ ܐܝܬ ܗܘܐ ܚܕ ܐܢܫܐ ܥܒܕܬ ܗܘܐ ܒܝܫܬܐ ܩܐ ܐܚܪ̈ܢܐ، ܐܢܬ ܐܚܪܢܐ ܠܝܬ ܥܒܕܐ ܗܘ ܫܘܠܐ. ܐܢ ܐܢܬ ܚܕ ܐܢܫܐ ܠܐ ܩܪܬ ܗܘܐ ܗܡܙܡܢ ܕܐܠܗܐ، ܟܬܒܐ ܩܕܝܫܐ، ܫܘܪܐ ܠܘܟ ܒܩܪܝܐ. ܐܢ ܐܢܬ ܚܕ ܐܢܫܐ ܠܥܕܬܐ ܠܐ ܐܙܠܬ ܗܘܐ، ܫܘܪܐ ܠܘܟ ܒܪܚܫܐ ܠܥܕܬܐ. ܐܢ ܐܢܬ ܐܝܬ ܗܘܐ ܠܘܟ كبرياء، ܫܡܛ ܠܗ كبرياء، ܦܪܩ ܠܗ كبرياء ܕܝܘܟ، ܐܢܬ ܐܚܪܢܐ ܠܐ ܝܘܬ ܐܢܬ ܒܚܝܐ، ܐܠܐ ܡܫܝܚܐ ܒܚܝܐ ܝܠܗ ܓܘܘܟ. ܘܛܘܒܐ ܕܐܢܐ ܘܐܚܬܘܢ ܡܘܚܒ̈ܝ ܐܝܡܢ ܕܡܫܝܚܐ ܚܝܐ ܓܘܢ. ܐܚܢܢ ܒܥܝܚ ܡܫܝܚܐ ܚܝܐ ܓܘܢ. ܐܚܢܢ ܒܥܝܚ ܦܓܪܢ ܦܐܫ ܡܚܝܐ ܠܙܩܝܦܐ ܡܢ ܫܗܘܬܝܬ̈ܗ ܘܕܪܕܐ ܕܝܗ، ܩܕ ܚܝܐ ܡܪܢ ܓܘܢ ܘܚܝܚ ܐܚܢܢ ܒܚܝ̈ܐ ܪ̈ܘܚܢܝܐ. ܐܗܐ ܝܠܗ ܕܘܝܕ ܡܠܟܐ ܙܡܝܪܐ ܠܗ ܓܘ ܡܙܡܘܪܐ ܕ51 ܓܪܓܐ ܕ10 ܒܐܡܪܐ ܝܠܗ: ܠܒܐ ܕܟܝܐ ܒܪܝ ܒܝ ܐܠܗܐ، قلبا نقيا، ܐܝܟ ܕܐܡܪܐ ܝܠܗ، ܒܪܝ ܒܝ ܝܐ ܐܠܗܐ، ܘܪܘܚܘܟ ܩܕܝܫܐ ܠܐ ܫܩܠܬ ܠܗ ܡܢܝ. ܚܪܬܐ ܐܘܦ ܦܘܠܘܣ ܫܠܝܚܐ ܡܢܕܪܫ ܓܘ ܚܕ ܬܣܠܘܢܝܩܝ̈ܐ ܩܦܠܐܘܢ ܕ4 ܓܪܓܐ 3 ܘ7 ܒܐܡܪܐ ܝܠܗ: ܣܒܒ ܐܗܐ ܝܠܗ ܪܙܝܐ ܕܡܪܝܐ، إرادة ܕܐܠܗܐ ܐܗܐ ܝܠܗ، ܝܠܗ ܩܕܝܫܘܬܘܟܘܢ. ܣܒܒ ܐܠܗܐ ܠܐ ܩܡ ܩܪܝ ܠܢ ܩܐ ܫܪܝܚܘܬܐ، ܐܠܐ ܩܡ ܩܪܝ ܠܢ ܩܐ قداسة. ܝܥܢܝ ܐܠܗܐ ܠܐ ܝܠܗ ܩܪܝܢ ܩܐ نجاسة، ܐܠܐ ܩܐ قداسة. ܐܘܦ ܦܛܪܘܣ ܓܘ ܐܓܪܬܗ ܩܕܡܝܬܐ ܩܦܠܐܘܢ 1 ܓܪܓܐ ܕ15، 16 ܒܐܡܪܐ ܝܠܗ: ܗܘܝܡܘܢ ܩܕܝܫ̈ܐ ܟܠܗ ܚܕܪܘܟܘܢ، ܟܠܗ ܓܘܓܝܬܘܟܘܢ، ܐܝܟ ܩܕܝܫܐ ܝܠܗ ܗܘ ܕܩܡ ܩܪܝ ܠܘܟܘܢ. ܣܒܒ ܡܪܝܐ ܩܕܝܫܐ ܝܠܗ، ܩܡ ܩܪܝ ܠܘܟܘܢ، ܐܘܦ ܐܚܬܘܢ ܓܪܓ ܗܘܝܬܘܢ ܐܝܟ ܕܝܗ. ܣܒܒ ܟܬܝܒܐ ܝܠܗ: ܗܘܝܬܘܢ ܩܕܝܫ̈ܐ ܕܐܟܝ ܕܐܢܐ ܙܐ ܩܕܝܫܐ ܝܘܢ، ܕܐܟܝ ܕܐܢܐ ܩܕܝܫܐ ܝܘܢ. ܓܘ، ܗܠܒܬ ܩܪܝܬܘܢ ܝܠܗ ܓܘ ܠܘܝ̈ܐ، ܩܦܠܐܘܢ ܕ11 ܘܓܪܓܐ ܕ44. ܒܣ ܩܕ ܚܬܡܢ ܗܡܙܡܬܝ ܡܘܚܒ̈ܝ، ܒܬ ܓܫܩܚ ܐܘܦ ܚܕ ܬܣܠܘܢܝܩܝ̈ܐ، ܦܘܠܘܣ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܐܠܗܐ ܕܫܠܡܐ ܩܕܫ ܟܡܝܠܘܬܐ ܠܟܠܘܟܘܢ، ܘܟܠܗ ܪܘܚܘܟܘܢ ܘܓܢܘܟܘܢ ܦܓܪܘܟܘܢ ܢܛܪ ܕܠܐ ܠܘܡܐ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܚܙܝܡܘܢ، ܟܠܗ ܐܡܝܪܗ ܦܘܠܘܣ ܫܠܝܚܐ ܪܘܚܘܟܘܢ، spirit ܕܝܘܟܘܢ، ܘܓܢܘܟܘܢ، ܢܦܫܐ، نفس، soul ܕܝܘܟܘܢ ܘܦܓܪܘܟܘܢ، flesh ܕܝܘܟܘܢ، ܢܛܪܘܢ ܕܠܐ ܠܘܡܐ، ܝܥܢܝ ܗܘܝܬܘܢ ܒܚܝܐ ܒܦܓܪܐ، ܒܪܘܚܐ، ܘܒܓܢܐ ܘܒܦܓܪܐ ܒܩܕܝܫܘܬܐ، ܗܠ ܐܝܡܢ ܕܡܪܢ ܒܐܬܝܐ ܝܠܗ ܩܕ ܝܗܒܠ ܐܢܝ ܚܝ̈ܐ ܐܒܕܝܢܝ̈ܐ. So ܡܘܚܒ̈ܝ، ܒܚܬܡܬܐ ܠܕܐܗܐ ܡܢܕܝ، ܩܕ ܐܡܪܢ ܕܘܙ، ܐܚܢܢ ܐܝܬܠܢ ܚܛܝܬ̈ܐ، ܥܒܝܕܐ ܝܘܚ ܚܛܝܬ̈ܐ، ܐܝܢܐ ܡܨܚ ܬܘܒܚ، ܡܨܚ ܕܥܪܚ ܠܓܒܐ ܕܐܠܗܐ. ܐܝܢܐ ܒܫܪܛ ܐܝܡܢ ܬܘܒܚ، ܠܐ ܕܥܪܚ ܡܢܕܪܫ ܐܢ ܚܛܝܬ̈ܐ ܚܕܐ ܓܗܐ ܐܚܪܬܐ ܡܢܕܪܫ ܥܒܕܚ ܠܗܘܢ، ܐܠܐ ܚܝܚ ܒܚܝ̈ܐ ܕܩܕܝܫܘܬܐ. ܠܐ ܙܕܥܬ ܘܠܐ ܙܕܥܬ. ܣܒܒ ܡܫܝܚܐ، ܐܢ ܐܢܐ ܚܛܝܬ̈ܝ ܠܐ ܦܝܫܝ ܦܘܚܠܐ، ܩܐ ܛܘܦܣܐ ܐܢܐ ܨܠܡܢܢ ܩܐ ܓܢܝ، ܐܡܪܢ ܠܐ، ܐܢܐ ܗܕܟ ܝܘܢ ܥܒܝܕܐ ܚܛܝܬ̈ܐ، ܙܕܥܢ، ܙܕܥܢ، ܕܐܟܝ ܐܙܠܢ ܥܘܡܪܐ، ܕܐܟܝ، ܐܢ ܐܗܐ ܡܢܕܝ ܥܒܕܢ ܠܗ ܡܘܚܒ̈ܝ، ܗܡܢܝܬܘܢ، ܗܡܢܝܬܘܢ، ܒܣ ܡܘܬܐ ܕܡܫܝܚܐ ܥܠ ܩܝܣܐ ܕܙܩܝܦܐ ܗܐ ܒܣ ܝܗܘܐ. ܠܐ ܙܕܥܬ. ܟܠ ܚܛܝܬܐ ܕܐܝܬܠܘܟ ܡܝܠܗ ܡܬܒ ܠܗ ܩܡ ܐܠܗܐ، ܩܡ ܡܪܢ ܝܫܘܥ ܡܫܝܚܐ، ܩܡ ܙܩܝܦܐ ܕܡܪܢ ܝܫܘܥ ܡܫܝܚܐ. ܘܒܬ ܚܙܝܬ ܝܘܩܪܘܟ ܒܬ ܐܙܠ. ܒܬ ܐܙܠ، ܣܒܒ ܡܫܝܚܐ ܒܬ ܛܥܢ ܠܗ ܗܘ ܝܘܩܪܐ ܡܢܘܟ. ܗܝ ܚܛܝܬ̈ܐ ܒܬ ܫܩܠ ܠܗܘܢ ܡܪܢ. ܝܕܥܝܬܘܢ ܐܚܢܢ ܝܘܡܐ ܐܝܬ ܥܒܕܚ ܚܛܝܬ̈ܐ. ܟܐ ܗܡܙܡܚ ܕܪܩܘܒܠ ܕܐܘܕܠܐ، ܟܐ ܥܒܕܚ ܩܝܒܬ، ܟܐ ܫܘܬܚ، ܟܐ ܓܫܩܚ ܠܐܟܐ، ܟܐ ܒܚܠܚ ܒܕܐܘܐ، ܗܡܙܡܬܐ ܕܪܩܘܒܠ. ܟܠ ܐܢܐ ܝܢܐ ܚܛܝܬ̈ܐ ܡܘܚܒ̈ܝ، ܐܚܢܢ ܠܐ ܪܓܫܚ ܠܓܢܢ. ܘܐܚܢܢ ܝܘܚ ܗܡܫܐ ܡܠܝܙܢ̈ܐ ܓܘ ܕܝܢܬܐ ܕܐܚܪ̈ܢܐ. ܪܒܐ ܡܠܝܙܚ ܩܕ ܥܒܕܚ ܕܝܘܢܐ ܕܐܢܫ̈ܐ. ܝܥܢܝ ܐܢܐ ܚܛܝܬ̈ܝ ܠܐ ܚܙܢ ܠܗܘܢ، ܐܝܢܐ ܚܛܝܬ̈ܐ ܕܝܘܟ ܒܬ ܚܙܢ ܠܗܘܢ. ܐܝܢܐ ܡܪܝܐ ܠܐ ܝܠܗ ܗܕܟܐ ܒܐܡܪܐ. ܡܪܢ ܒܐܡܪܐ ܝܠܗ، ܝܐ ܒܪܢܫܐ، ܐܢܬ ܦܠܛ ܩܕܡܝܬܐ ܚܙܝܢ ܦܬܘܬ̈ܐ ܡܫܦܪܢ̈ܐ، ܒܐܡܪܐ ܝܠܗ ܩܐ ܕܝܢ، ܐܢܬ ܩܪܝܬܐ ܦܠܛ ܠܗ ܡܓܘ ܥܝܢܘܟ، ܩܕ ܨܦܝܐ ܚܙܝܬ ܦܠܛܬ ܕܓܠܐ ܡܓܘ ܥܝܢܐ ܕܐܚܘܢܘܟ. ܝܥܢܝ ܩܐ ܕܝܝ ܒܐܡܪܐ ܝܠܗ ܐܝܬܢ ܚܕ ܩܪܝܬܐ، ܚܕ خشبة ܪܒܐ ܓܘܪܬܐ، ܘܐܢܐ ܒܠܟܐ ܗܘ ܐܢܫܐ ܚܕ ܚܛܝܬܐ ܪܒܐ ܙܥܘܪܬܐ ܝܠܗ، ܕܝܝ ܝܢܐ ܚܛܝܬ̈ܐ ܕܠܐ ܬܝܡܐ، ܩܐ ܕܗܘ ܕܝܠܗ ܒܪܩܘܒܠܝ ܡܣܟܢܐ ܚܕ ܚܛܝܬܐ ܙܥܘܪܬܐ، ܐܢܐ ܕܝܢܢ ܩܐ ܕܐܘܢ. ܠܐ ܗܘܚ ܕܝܢܢ̈ܐ ܡܘܚܒ̈ܝ. ܐܢܐ ܓܪܓ ܓܫܩܢ ܓܘ ܢܘܪܐ ܒܓܢܝ، ܡܘܕܝ ܚܛܝܬ̈ܐ ܥܒܝܕܐ ܝܘܢ. ܐܢܐ ܐܚܟܝ ܐܢܝ ܡܝܬܢ ܠܗܘܢ. ܐܝܢܐ ܐܢܐ ܠܐ ܡܨܢ ܕܝܢܢ ܩܐ ܦܠܢ، ܐܢ ܝܠܗ ܩܛܝܠܐ، ܐܢ ܝܠܗ ܓܢܝܒܐ، ܐܢ ܝܠܗ ܥܒܝܕܐ ܚܪܒܝܘܬܐ، ܐܢ ܝܠܗ، ܐܝ ܠܐ ܝܠܗ ܕܝܝ. ܣܒܒ ܐܠܗܐ ܝܠܗ ܕܝܢܐ ܕܗܘ ܘܕܝܝ. ܩܕ ܚܬܡܢ ܗܡܙܡܬܝ ܠܕܐܗܐ ܕܝܘܢ، ܐܚܢܢ ܐܝܟ ܕܐܡܝܪܝ ܪܒܐ ܕܝܢܚ ܐܚܪ̈ܢܐ. ܒܐܡܪܐ ܝܠܗ، ܐܝܬ ܗܘܐ ܠܢ ܩܕܡܬܐ ܐܚܢܢ ܓܘ ܥܕܬܐ ܕܡܕܢܚܐ ܪ̈ܒܢܐ. ܣܒܒ ܒܐܬܝܐ ܝܢܐ ܟܣ ܚܕ ܪܒܢ ܫܡܗ ܝܗܘܐ ܡܘܫܐ. ܒܐܡܪܐ ܝܢܐ ܩܐ ܕܝܗ ܩܕ ܪܒܢ، ܒܬ ܐܬܬ ܡܢܢ، ܒܬ ܐܙܠܚ، ܚܕ ܐܢܫܐ ܥܒܝܕܐ ܝܠܗ ܚܕ ܓܢܗܐ، ܐܙܠܚ ܬܡܐ ܩܕ ܥܒܕܚ ܠܗ ܕܝܘܢܐ ܕܝܗ. ܪܒܢ ܡܘܫܐ ܡܘܕܝ ܝܠܗ ܥܒܕܐ؟ ܒܫܩܠܐ ܝܠܗ ܚܕ ܓܘܠܐ ܙܥܘܪܬܐ، ܡܢ ܐܠܬܚܬ ܒܙܝܘܗ ܝܠܗ ܘܡܠܝܘܗ ܝܠܗ ܚܝܙܐ. ܘܒܛܥܢܘܗ ܝܠܗ، ܡܬܒܘܗ ܝܠܗ ܪܫ ܚܨܐ ܕܝܗ ܘܒܓܘܓܐ ܝܠܗ. ܐܢ ܐܢܫ̈ܐ ܒܚܙܝܐ ܝܢܐ ܩܕ، ܐܝܢܐ ܪܒܢ ܡܘܫܐ ܗܘܐ ܠܗ ܗܝ ܓܘܠܐ ܠܚܨܗ ܘܚܝܙܐ ܒܨܠܝܐ ܡܢܗ، ܐܝܟ ܕܝܗܘܐ ܦܬܝܚܐ ܡܢ ܒܬܪ ܚܨܐ ܩܕ ܚܝܙܐ ܨܠܐ. ܐܡܝܪܗܘܢ ܩܐ ܕܝܗ ܪܒܢ ܡܘܫܐ، ܡܘܕܝ ܝܠܗ ܐܗܐ ܡܢܕܝ ܕܥܒܕܐ ܝܘܬ ܐܢܬ؟ ܩܡܘܕܝ ܐܗܐ ܓܘܠܐ ܛܥܝܢܐ ܝܘܬ ܠܚܨܘܟ؟ ܓܘܘܒ ܠܗ ܪܒܢ ܡܘܫܐ ܐܡܝܪܗ، ܐܚܘܢܘ̈ܬܝ، ܐܚܬܘܢ ܐܕܝܘܡ ܠܒܘܠܐ ܝܬܘܢ ܩܕ ܐܢܐ ܕܝܢܢ ܩܐ ܚܕ ܐܢܫܐ. ܐܗܐ ܓܘܠܐ ܝܠܗ ܚܛܝܬܝ، ܘܚܝܙܐ ܕܝܠܗ ܒܨܠܝܐ ܡܢܗ، ܗܠܒܬ ܓܘܠܐ ܝܠܗ ܝܘܩܪܐ، ܘܚܝܙܐ ܕܝܠܗ ܒܨܠܝܐ ܡܢܗ ܝܠܗ ܚܛܝܬܝ، ܕܗܘܝ ܒܓܪܝܐ ܡܢ ܒܬܪ ܚܨܝ ܘܐܢܐ ܠܐ ܚܙܢ ܠܗܘܢ. ܘܐܚܬܘܢ ܐܕܝܘܡ ܩܐ ܕܝܝ ܠܒܘܠܐ ܝܬܘܢ ܩܕ ܕܝܢܚ ܚܕ ܐܢܫܐ. ܩܐ ܒܘܬ ܕܐܗܐ ܐܢܐ ܘܐܚܬܘܢ ܡܘܚܒ̈ܝ، ܡܬܚ ܠܗ ܓܘܠܐ ܥܠ ܚܨܢ ܘܚܙܚ ܠܗܘܢ ܚܛܝܬ̈ܢ، ܐܝܢܝ ܕܓܢܢ ܝܐ ܚܙܚ ܠܗܘܢ، ܗܘܚ ܗܫܝܪ، ܬܘܒܚ ܡܢ ܚܛܝܬ̈ܐ ܕܓܢܢ، ܐܢ ܐܚܪܢܐ ܠܝܬ ܠܢ ܫܘܠܐ ܒܝܗ، ܣܒܒ ܐܠܗܐ ܝܠܗ ܕܝܢܐ ܕܝܗ. ܐܝܢܐ ܩܕ ܡܪܥܫܚ ܠܗܘܢ، ܡܟܪܙܚ ܩܐ ܕܝܗ، ܗܐ، ܝܠܗ ܘܓܒܘܬܐ ܕܝܢ. So ܒܗܝܒܝ ܝܘܢ ܩܕ ܐܢܐ ܡܢܕܝܢ̈ܐ ܩܕ ܐܕܝܘܡ ܐܡܝܪܐ ܠܝ ܕܗܘܝ ܚܕ ܕܪܣ ܩܐ ܕܝܝ ܩܕܡܝܬܐ، ܚܪܬܐ ܩܐ ܕܝܘܟܘܢ. ܘܐܠܗܐ ܕܫܠܡܐ ܘܕܪ̈ܚܡܐ ܘܕܚܘܒܐ ܘܕܒܣܝܡܘܬܐ، ܕܝܠܗ ܩܡ ܦܚܠ ܠܢ ܒܡܪܢ ܝܫܘܥ ܡܫܝܚܐ، ܩܕ ܡܪܢ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܕܡܗ ܙܟܝܐ، ܗܘܐ ܦܚܠܢܐ ܩܐ ܕܝܝ ܩܕܡܝܬܐ ܘܚܪܬܐ ܩܐ ܕܝܘܟܘܢ. ܒܨܠܚ ܨܠܘܬܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܡܪܢ ܝܫܘܥ ܡܫܝܚܐ، ܡܢܕܪܫ ܒܕܐܗܐ ܝܘܡܐ ܫܟܘܪܘܟ ܝܘܚ، ܡܣܘܩܐ ܝܘܚ ܬܫܒܘܚܬܐ ܠܫܡܘܟ ܩܕܝܫܐ، ܩܕ ܩܡ ܗܝܪܬ ܠܢ ܐܕܝܘܡ ܩܕ ܐܬܒܚ ܗܡܙܡܚ ܗܡܙܡܢ̈ܐ ܕܝܘܟ، ܘܝܠܦܚ ܝܐ ܡܪܝܐ ܩܕ ܐܢܬ ܟܡܐ ܝܘܬ ܐܠܗܐ ܒܣܝܡܐ، ܐܠܗܐ ܕܪ̈ܚܡܐ، ܐܠܗܐ ܕܚܘܣܢܐ، ܐܠܗܐ ܕܫܦܩܬ، ܩܕ ܐܢܬ ܫܘܕܪܘܟ ܠܒܪܘܢܘܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܗܘ ܐܬܐ ܠܗ ܘܚܕܪܗ ܓܘ ܥܠܡܐ ܘܒܘܣܡ ܠܗ ܩܐ ܕܝܢ ܘܝܗܒܠ ܠܗ ܬܝܒܘܬܐ ܘܫܒܩܬܐ ܕܚܛܝܬ̈ܐ ܩܐ ܕܝܢ ܩܕܡܝܬܐ ܐܢܐ ܚܛܝܐ ܘܚܪܬܐ ܩܐ ܕܐܢܝ ܕܒܫܡܥܐ ܝܢܐ. ܗܘ ܕܒܕܡܗ ܙܟܝܐ ܥܠ ܩܝܣܐ ܕܙܩܝܦܐ ܝܐ ܡܪܝܐ ܡܝܬ ܠܗ ܩܕ ܦܚܠ ܠܢ ܡܢ ܓܢܗ̈ܢ ܘܚܛܝܬ̈ܢ ܘܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܝܐ ܡܪܝܐ، ܒܛܠܒܐ ܝܘܚ ܡܢܘܟ ܘܨܠܘܝܐ ܝܘܚ ܕܗܝܪ ܠܢ ܓܘ ܕܐܗܐ ܥܠܡܐ ܕܝܘܚ ܒܚܝܐ ܕܝܠܗ ܚܘܪܕܝܬܢ ܚܛܝܬܐ ܡܢ ܟܠܗ ܓܒܢ̈ܐ. ܝܐ ܡܪܝܐ، ܚܕܟܡܐ ܓܗ̈ܐ ܠܐ ܝܘܚ ܡܨܝܐ ܐܚܢܢ ܒܚܝܠܐ ܕܓܢܢ ܩܕ ܦܪܩܚ ܡܢ ܕܐܢܝ ܚܛܝܬ̈ܐ. ܡܚܘܒܐ ܝܘܚ، ܫܗܘܬܐ ܝܘܚ، ܒܓܢܒܐ ܝܘܚ، ܩܝܒܐ ܕܥܒܕܐ ܝܘܚ، ܗܡܙܡܢ̈ܐ ܥܒܕܐ ܝܘܚ. ܝܐ ܡܪܝܐ، ܒܟܝܢܐ ܕܝܢ، ܣܒܒ ܗܠܐ ܚܛܝܬܐ ܥܡܪܬܐ ܝܠܗ ܓܘܢ، ܒܕܗܝ ܟܝܢܢ ܩܕܡܝܐ ܕܦܝܫܐ ܝܠܗ ܒܪܝܐ. ܐܚܢܢ ܠܐ ܡܨܚ ܦܪܩܚ ܡܢ ܕܐܢܝ ܚܛܝܬ̈ܐ، ܐܠܐ ܐܢ ܐܢܬ ܝܐ ܡܪܝܐ ܩܕ ܛܥܢܬ ܠܗܘܢ ܘܫܩܠܬ ܠܗܘܢ ܡܢܢ ܘܚܝܬ ܐܢܬ ܒܝܢ ܝܐ ܡܪܝܐ. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܡܫܝܚܐ ܒܚܝܐ ܝܠܗ ܒܝܢ، ܒܝܝ. ܗܕܟܐ ܝܐ ܡܪܝܐ ܚܝ ܒܝܢ، ܫܩܘܠ ܠܗܘܢ ܟܠܗ ܦܘܠܚܢܢ ܒܝܫ̈ܐ، ܟܠܗ ܦܘܠܚܢܢ ܨܢܝܥ̈ܐ، ܟܠܗ ܦܘܠܚܢܐ ܕܫܘܗܪܐ ܫܩܘܠ ܠܗܘܢ ܡܢ ܓܘܢ ܝܐ ܡܪܝܐ. ܥܒܕ ܠܢ ܚܕ ܡܐܢܐ ܕܟܝܐ ܘܪܘܚܘܟ ܩܕܝܫܐ ܫܪܐ ܓܘ ܦܓܪܢ ܓܘ ܪܘܚܢ، ܩܕ ܚܝܚ ܚܝ̈ܐ ܘܓܪܘܣܚ ܓܘ ܗܝܡܢܘܬܐ بحياة القداسة، ܒܚܝ̈ܐ ܕܟܝ̈ܐ، ܒspiritual life. ܗܝܒܝܢ ܐܠܘܟ ܝܠܗ ܝܐ ܡܪܢ ܩܕ ܐܢܬ ܒܬ ܗܘܝܬ ܗܝܪܢܢ. ܒܪܝܟܐ ܝܠܗ ܫܡܘܟ ܒܟܠܗ ܗܝܪܝܬܘܟ ܗܕܝܐ ܘܟܠܗ ܥܕܢܬ̈ܐ ܘܠܥܠܡ ܥܠܡܝܢ، ܐܡܝܢ. ܡܘܚܒ̈ܝ، ܐܚܘܢܘ̈ܬܝ، ܚܬܘ̈ܬܝ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܡܨܝܬܘܟܘܢ. ܒܚܝܠܐ ܕܐܠܗܐ ܩܐ ܫܒܘܥܐ ܕܒܐܬܝܐ ܝܢܐ ܒܬ ܫܪܢ ܒܬ ܗܡܙܡܢ ܩܐ ܕܝܘܟܘܢ ܚܕ ܡܠܘܐܐ ܐܚܪܢܐ ܘܚܕܬܐ. ܗܠ ܕܗܝ ܥܕܢܐ، ܐܝܟ ܕܗܡܫܐ ܟܐ ܐܡܪܢ، ܨܠܝܬܘܢ ܒܘܬ ܕܝܝ ܚܛܝܐ، ܒܫܒܩܘܟܘܢ ܝܘܢ ܒܫܠܡܐ ܕܡܪܢ ܝܫܘܥ ܡܫܝܚܐ. ܦܘܫܘܢ ܒܫܠܡܐ. ܫܒܚܘ ܠܫܡܐ ܕܒܪܘܝܐ، ܢܡܘܣܐ ܠܥܠܡ ܟܠܝܐ، ܥܡ ܦܘܚܐ ܘܥܡ ܒܘܪ̈ܢܐ، ܘܥܡ ܛܘܪ̈ܢܐ ܪ̈ܡܢܐ، ܐܝܠܢܐ ܕܠܐ ܦܘܫܘܢܝܐ، ܒܪܝܬܐ ܕܓܘ ܒܪܝܐ، ܥܓܒܐ ܘܛܝܪܐ ܘܦܪܚܬܐ، ܡܠܟܐ ܕܐܪܥܐ.